ကတိတသံမကတံသောခြေလှမ်းများဖြင့်တရားဓမ္မများယူသည်စွာနာယူဖို့ရာကြောက်ရွံ့တော်မူလာကြသောဓမ္မမေပေါင်းသူတော်ကောင်းများကလည်းပဲလူငယ်မောင်မယ်များဝေယဝိသကုသိုလ်ယူခင်းကျင်းထားအပ်တော်နေရာများမှာအသည်သည်ဝင်ရောက်နေရာယူခြင်းရောက်ပြီဖြစ်ပါတယ်။ဇေယရောအရှင်မြတ်ကြီးဟာပြီးခဲ့သောနှစ်များကလည်းပဲမင်္ဂလာတုံမှာအစာချေကာ ပေကြီးသက်တဲ့သူကိုမိမိရဲ့တတော်ရွယ်တော်ကြီးရင်မှုကိုဗဒါဒမထားပဲအပတရရွတ်ပွားခြင်းမြင့်လို့ရန်သူမျိုးငါးပါးဘေးတံမှကင်းလွတ်ရာကင်းလွတ်ကြောင်းမေတ္တာလက်နဲ့အုပ်ထားခဲ့မယ်လို့ဇာတော်ကြီးအမိန့်ရှိတာကိုကျွန်တော်များမှတ်မှတ်တင်တင်ပြန်လဲသတိရမိပါတယ်။ပြီးခဲ့တဲ့မိုးရာသီကမိုးလေများပြင်းထန်၍အခြားအရာဒေသများမှာ တဲ့ပင်တေကိမ်းများကြိုးကြခြင်းရှိကြီးခြင်းတံများသင်ခဲ့တော်လဲပဲကြောက်ခက်လက်ပေးမဲ့တဲ့ပင်နေမိမှာတော့အထူးကင်းလွတ်ခဲ့တာကိုလည်းပဲမှတ်မိကြအောင်ပါဖြစ်ပါတယ်ဓမ္မမေပေါင်းသူတော်ကောင်းများခင်ဗျာယခုဓမ္မကတိကမထေမြတ်ကြီးအားမေတ္တာပို့တန်ပေါင်းများတန်ပြန်ညီညာရွတ်စုံကြိုးစို့ကြဖို့အချိန်အခါသင့်ပြီဖြစ်ပါတယ်ခင်ဗျာဆရာတော် ပြန်ခင်ပါစေစိတ်စင်ရခင်ပါစေကိုစင်ရခင်ပါစေကိုစိတ်နှပြကျမ်းမာစွာဖြင့်ချမ်းသာစွာဖြင့်ဆရာတော်သာသနာဝန်ကိုခန္ဓာဝန်ကို လွယ်ကူစွာဆောင်ရွက်နိုင်ပါစေဆရာတော်ပြန်ခင်ပါစေစိတ်စင်ရခင်ပါစေကိုစင်ရခင်ပါစေကိုစိတ်လက်ပြကျမ်းမာစွာဖြင့်ချမ်းသာစွာဖြင့် ဆရာတော်သာသနာဝန်ကိုခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေဆရာတော်ပြန်ခင်ပါစေစိတ်စင်ရခင်ပါစေကိုစင်ရခင်ပါစေ ကိုယ်စိတ်နှပြကျမ်းမာစွာဖြင့်ချမ်းသာစွာဖြင့်ဆရာတော်သာသနာဝန်ကိုခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေဆရာတော်ပြန်ခင်ပါစေ စိတ်စင်ရခင်ပါစေကိုစင်ရခင်ပါစေကိုစိတ်နှပြကျမ်းမာစွာဖြင့်ချမ်းသာစွာဖြင့်ဆရာတော်သာသနာဝန်ကိုခန္ဧာဝန်ကို လွယ်ကူစွာဆောင်ရွက်နိုင်ပါစေဆရာတော်ပြန်ခင်ပါစေစိတ်စင်ရခင်ပါစေကိုစင်ရခင်ပါစေကိုစိတ်နှပြကျမ်းမာစွာဖြင့်ချမ်းသာစွာဖြင့် ဆရာတော်သာသနာဝန်ကိုခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေဆရာတော်ပြန်ခင်ပါစေစိတ်စင်ရခင်ပါစေကိုစင်ရခင်ပါစေ ကိုယ်စိတ်နှပြကျမ်းမာစွာဖြင့်ချမ်းသာစွာဖြင့်ဆရာတော်
sadhana ungo khanda ungo lue ku zwa song yue nai ba zi siya do piyan kim ba zi si siya kim ba zi ku siya kim ba zi ku si na piya jamma zwa pin chanda zwa pin siya do tadana ungo khanda ungo lue ku zwa song yue nai ba zi siya do tato ya jo shi ba zi siya do tato ya jo shi ba zi siya do tato ya jo shi ba zi sadhu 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 Hello. တရားချက်ခင်သူတော်စင်အပေါင်းတို့ခမညာဓမ္မဂတိကမထေရမြတ်ကြီးဓမ္မသနပလင်ထက်တွင်တရင်သုံးပြီးဖြစ်ပါသောကြောင့်တရဏဂုံသုံးပါးနှင့်တကားသီလခံယူစောင့်တည်နိုင်ကြရန်အလို့ငါဩဃာသကတော့ချိုးဖြင့်တံပြိုင်ညီညာရွတ်စုံကတော့ကြဖို့ဖြစ်ပါれခမညာဩဃာသဩဃာသဩဃာသကာယကံဝစီကံမနောကံတပ္ပဒေါသခတ်သိမ်းသောအပြစ်တို့ကိုပျောက်ပါစေခြင်းအကျိုးငါပထမဒုတိယတတိယတစ်ကြိမ်နှစ်ကြိမ်သုံးကြိမ်မြောက်အောင်ဘုရားယတနာတရားယတနာသံဃာယတနာယတနာမြတ်သုံးပါးတို့ကိုအယုအသေးအလေးအမြတ်လက်ဆောင်မူ၍ရှ िख ောပူဇော်ဖူးမြော်မှန်လျှော့ကတော်ပါဤအရှင်ဘုရားကတော်ပါဤအရှင်ဘုရားကတော်ပါဤအရှင်ဘုရားရှိရဲ့နလာ2020ပြည်နယ်လို့နှင်းဟောင်းကအကုန်ပြီးတော့နှစ်တစ်ကိုဥသွားတဲ့အကြောင်းခါကြောင့်ယနေ့မင်္ဂလာပေါင်းနဲ့ပြည်စုံကြပါစေလို့ဖန်ခရိုင်ဖန်မြို့နယ်တိုင်းကြီးရွာကြောက်ကလအကြောင်း၌အာလုံးသောဆရာတော်သံဃာတော်အရှင်သူမြတ်တို့နဲ့အပေါင်းသူတို့သူမြတ်တို့နဲ့တကွအာလုံးတို့တရားနာအောင်ရောက်ရှိလာကြကုန်သောဒါယကဒါယကမအပေါင်းသူတော်ကောင်းတို့အားခဏိမင်္ဂလာပေါင်းနဲ့ပြည်စုံကြပါစေမင်္ဂလာပေါင်းနဲ့ပြည်စုံပြီးတော့ကျမ်းမာချမ်းသာကြပါသည်ဘေးဥပါအန္တရာယ်အမျိုးမျိုးတွေကင်းဝေးပြီးတော့ကောင်းကျိုးလိုရာဆန္ဒပြီးဝကြပါစေကောင်းကျိုးလိုရာဆန္ဒပြီးဝကြပြီလေ
ဒါကရောသာကသိနောအပြစ်တို့ကိလောပြောက်ပါစီခြင်းအကျိုးငါဘုရားယရနာတရားယရနာသံဃာယရနာဤရမြတ်သုံးပါးနဲ့တကွာဆရာသမမိဘဘုရားတို့ရှိကိုဘုသောဘုမြောမှာလျှောက်ကလေးကြာရတော်ကုသကံစေနာတို့ကြောင့်ကြာရောက်စေကြာရောက်ကြာကျုံစေကျုံရကြာတွေ့စေတွေ့ရကြာဖြစ်တော်နှစေ၅ပါးသောဘေဘေ၃၀နှစ်ပါးသောကံကြမ္မာဆယ်၆ပါးသောဥပါရော ဆေဘာတော်တန်ရှိဘာတော်ရပြင်းငါဘာတော်ရန်ဒီဝိပတိတရား၄ပါးအနာမျိုးကိုယ်တဲ့၆ပါးပြသနာတရား၅ပါးတို့မှာအခါအခါသင်္ကိနောပြောင်းခြင်းကြပြီလင်ယရနာ၃ပါးနဲ့တကွာဆရာသမမိဘဘုရောကရောရတဲ့ကုသိုလ်ကောင်းမှုကြောင့်ယနေ့ကစပြီးတော့ကိယင်းပြီးနဲ့ဖန်ခရင်ဖန်မြို့နဲ့လမ်းကြီးရွာကြောက်ကလကြောက်မှာသတိနော်ဆရာတော်သံဃာတော်ရှေ့တိမြို့နေတော်အားလုံးတော့ဒါရကဒါရကမအပေါင်းသူတော်အကောင်းလူအား ယောဂဗျာဒီကင်းဝေးကြယောဂဗျာဒီပြောက်ကင်းကြပြီလျင်အသိအရှိအချင်းဆင်းလာခြင်းညာပညာကြည့်ခြင်းကိုယ်ဝဗလာကြည့်ခြင်းဘုံတကူကြည့်ခြင်းဘောဂဗလာဒီပြီးဆုံးကြပြီလျင်သတ္တာသီလသုဒ္ဓါစာကပညာဟိရိဩတ္တပသူတော်ကောင်းဥစ္စာခုနှစ်ပါးတကူရရှိနိုင်ကြပြီလျင်ပရိယတိသာသနာပရိပတ္တိသာနာပရိဝေဒသာသနာသာသနာသုံးရပ်ကိုချီးမြှောက်ထောက်ပံအားပေးနေတဲ့သူတော်ကောင်းသူများလုံးနေဖြစ်ကြပြီလျင် ဤကမှုတို့ကြောင့်မိညာဖုန်ညာနိဗ္ဗာန်ချမ်းသာတရားတော်မြတ်ကိုဘောဘောအတူတို့နဲ့အလွယ်တကူနဲ့ရောက်လွယ်ရလွယ်မျက်မှောက်ပြုနိုင်သည့်သူတော်ကောင်းကြီးဖြစ်ကြပါစေ။အာဘန္တိတိတရဏိနာသဟပြင်းစာတိလံဓမ္မယာစာမိအနုကံကတဝံတိလံဒီထ မေဘန္တိဒုတိယံပိအာဘန္တိဣတရဏိနာသဟပိသတိလံဓမ္မယာစာမိနုကံကတဝံတိလံဒိဋ္ဌမေဘန္တိတတိယံပိအာဘန္တိဣတရဏိနာသဟပိသတိလံ ဘုဒ္ဓံသရဏံဂစ္ဆာမိဓမ္မံသရဏံဂစ္ဆာမိသံဃံသရဏံဂစ္ဆာမိဒုတိယံပိဘုဒ္ဓံသရဏံဂစ္ဆာမိဒုတိယံပိဓမ္မံသရဏံဂစ္ဆာမိဒုတိယံပိသံဃံသရဏံဂစ္ဆာမိ တာတိယံပိဗုဒ္ဓံသရဏံဂစ္ဆာမိတာတိယံပိဓမ္မံသရဏံဂစ္ဆာမိတာတိယံပိသံဃံသရဏံဂစ္ဆာမိတိသရဏဂမနမာပရိဘုံနာဘာနာတိပါဒဝိရမဏိတိခါပဒံ သမာရိယာမိအာဒိနာဒါနာဝိရမဏိတိခါပဒံသမာရိယာမိကာမေသူမိစ္ဆာစာရာဝိရမဏိတိခါပဒံသမာရိယာမိမုသာဝါဒဝိရမဏိတိခါပဒံသမာရိယာမိ သူရာမီရယမစ္စပမတ္ထဌာနဝိရမဏိတိခါပဒံသမာတိယာမိအရှင်ဖရာတပည့်တော်တို့သည်တန်တာရဝစီယမထွေမြောက်ပါရခြင်းဂျိုငါယရနာသုံးပါးကို
สีกะบายโกกวยบายยงจีบายอาถาบายอศีพะยาโทมะตะบาตะกงตงมานี่ตะกวาอิงงางาบานี่ปิสงดอมุดอกิราดอเมกูกาวซวาคันยูสอดตีบายอศีพะยา โทมะตะบาตะบี้ดอรุทีตะสวนตะมะตาธนาปุยังนวกามะวัตถุงวยโกสีกะลุรามาอิอศีพะยาโทมะตะบาตะบี้ดอรุมิวเนตะบี้ดอรุยวาตะบี้ดอรุเอ็งไนอังเกรกิน ยันสวยศีอองปริติยารอเมกูนายูมัตตะลุบาอิอศีพะยาโทมะตะบาตะบี้ดอรุขันธากูตะบี้ดอรุมิวเนตะบี้ดอรุมิวตะบี้ดอรุยวาตะบี้ดอรุยักกุไนจิตติมิงคลา อภิอาภาปีสงล้วยสีสิงองค์สาชันตาลาอองปริติยารอเมกูนายูมัตตะลุบาอิอศีพะยาอีกามุโรจาพะยาตะบี้ดอรุทีสิยะขะไถโนอีกิญญยามันญะนิบันโตริเมียนซวา ยาวยาบาลูอิยายาบาลูอิอศีพะยาอีธรรมิปุญญังอาสวะขยังวะหังหอตุอีธรรมิปุญญังนิพพานัตตะปิสสยอหอตุอีตระณีนะทะหะเปสิงะตีลาธรรมตารุกังกัตตวะอัปปมาติณะตัมปาริตา ပွဲစီဒီများလို့အတန်းကဝင်းနေတယ်ဖြည့်ပြီးနာကြလာဖြည့်တာနာကြဟိုလောက်တုန်းကမင်းသားဖြစ်ပြီးကိုမင်းသားမဖြစ်တော့ဘူးလူရှင်တော့ဖြစ်တယ်လို့သဘောဖြစ်သွားတာအတန်းကြီးကနာရောက်ချောင်းချောင်းကဆိုနာကစီးလိုက်တယ်ဒါလီတွေကပတ်ပြီးတော့နော်ဒီနေရာဒီဌာနကိုငါးကြိမ်ဒီကြိမ်နဲ့ဆိုငါးကြိမ်ပြီးနော်ဘုန်းကြီးရောက်တာငါးကြိမ်ပြီလို့မှတ်လိုက်အဲ့ဒီငါးကြိမ်မှာ ပထမစတဲ့နှစ်ကဒီလောက်မတိုးတက်သေးဘူးယခုဆိုတိုးတက်လိုက်တာသာသနာတော်ကြီးကတနှစ်တည်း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 တအားတိုးတက်လာမယ့်၅နှစ်ရှိသေးတယ်တိုးတက်ဖို့လာမယ့်၅နှစ်မှာလည်းပြောမကုန်အမခေါအောင်တိုးတက်ကုန်မယ်လို့နော်ဒါကြောင့်ဒီဒီယာဒီသတိသာဒီဌာနမှာသာသနာထွန်းကားတဲ့နေမြီးလို့ဘုန်းကြီးတို့ရှိမှာတော့သာသနာမထွန်းကားဘူးနေမြီးမဟုတ်ဘူးနော်မှတ်လိုက် ဘာလို့မထွန်းတာလဲဆိုတော့မထွန်းကားဘူးသာသနာကြီးကဖရာရဲ့တရားရဲ့တန်ခါရဲ့တရားတွေကိုတော့နားတော့အနာကျင်တယ်မအားဘူးတဲ့ဒီနေ့ကလူတွေကအဘယ်အမယ်ဇေယောင်ဇေဝေတွေတဲ့အလုပ်တွေရှိကြတာပဲเนาะဘယ်အမယ်ဒါပေမဲ့လို့သာသနာအလုပ်ကဒီကိစ္စကကိုယ်ကိစ္စတဲ့သီဝကိစ္စတွေကခင်ဗျားတို့ကြောက်တူတာသေရင်မထခဲ့ရဘူးလားထခဲ့ရမှာเนาะအဲ့တော့မထခဲ့အောင်ဒီတော့သဗ္ဗဒါနံဓမ္မဒါနံ စီနာတီတဲ့ဒီနေရာကြီးကနော်အလှူတကာအလှူတဲ့မြတ်ဆုံးအလှူကဓမ္မဒါနကြီးတဲ့မှတ်လိုက်နော်ဒါကြောင့်သာသနာနှစ်2500ဆောက်ဆက်အတုံးကုကောဇာတုတ်ကေကောဇာတကေ1300ဆင်းတဲ့တကုတဘိုးတွဲလာစံဆက်ငါရလာပြင်းဒီဓမ္မနေဘွယ်နေဘုန်းကြီးတို့ဓမ္မကြောင်စာအောင်နော်တယောက်မှလည်းလာမကကြဘူးအသံလေးဝင်မဆို့လို့ချင်းနေနော် အဲ့ဒါကြောင့်ဒီနေ့ဘုန်းကြီးမစားဘူးမစားဘူးစားဘယ်လိုပြပါလဲဟိုမှာဝတ်ဝါဘလာစီဒီအကလီယာတက်သွားတာမြင်လားအဲ့ဒါဘာဆိုထမင်းလေတဲ့အော်ထမင်းလေဘုရားကြီးဟာဟိုးဘာကလေးဟာလို့အဲ့လိုပဲရှိတယ်နော်အဲ့တော့အတိတ်ကအကြောက်ရှိတယ်ဒီနေရာမှာဘုန်းကြီးကကြားလားအတိတ်ကဒီဖာခရယ်ကင်းရင်ပြည်နယ်ဖာခရယ်ဖာမြို့လမ်းကြီးရွာကြောက်ကလအကြောက်မှာအတိတ်ကအကြောက်ရှိခဲ့တယ်အဲ့ဒီအကြောင်းကလ
အဲ့တော့အကြောင်းရှိတော့ဒီနေရာမှာအကျိုးတရားလာမပေါ်ဘူးလားအေးလာပေါ်တယ်နော်အဲ့တော့ဒီနေ့မင်္ဂလာရှိသောနေ့မင်္ဂလာရှိသောအခါမင်္ဂလာရှိသောညချမ်းမှာမင်္ဂလာရှိသောတရားတွေကိုနာကြရတော့မယ်တဲ့မှတ်လိုက်နော်အတန်ကိုမနာနဲ့နော်ရုပ်ကိုလည်းမကြည့်နဲ့နော်ကြည်ညူစရာမကောင်းဘူးတွားရကအကျိုးလို့တစ်ချောင်းမှမရှိတော့ဘူးအတန်ကလည်းပြားပြီးကော့နေဘာမှဟောလို့မရတော့ဘူးတော်ရောက်ပေါ်တော့လောင်းစားအဲ့တော့ဒီလိုအကြောင်းတရားရှိတော့အကျိုးတရားတွေရှိမလားဘူးလားအေးဒီနေရာသာသနာထွန်းကားတဲ့နင်းမြည်တဲ့သိရင်ဒီလူတွေဘယ်သွားမလဲတိလာနတ်ပြည်သွားမှာကြည့်လိုက်တဲ့ယောက်ျားတွေကအနေတယ်မိမတွေကအများတယ်ရောနတ်သမီးတစ်ဖက်ကရတယ်ခမရဝေးလောက်တော့ဝေးလောက်ပါမလားယောက်ျားတွေကကြည့်လိုက်တော့ဂောဘကကြီးလိုက်တော့နဲဟိုဘကအဖွဲကြည့်လိုက်ပြလာတယ်နဲနောက်ကနေကြည့်လာပြလိုက်တော့ဟာကံပါကြီးကြီးပါလားဟာရောက်ကြီးနိုင်တယ်ဒါဆိုရင်နတ်လီပီတစ်ဖက်ငါရမွေးလောက်ဘူးလို့ဒီကောင်ကြီးအဲ့ဒါရှိတယ်နော်အဲ့တော့ဒီနေရာဒီဌာနဒီစီသားမှာဘုန်းကြီးဒီလိုပဲနှစ်စင်းနှစ်စင်းလာပြီးတော့တရားဟောနိုင်ပါစေလို့ကြားမှာပါစီလို့ဘုန်းကြီးကဆုတောင်းပါတယ်နော်ဒီဘုန်းကြီးဒီကပြီးရင်မင်းလာနေသွားရအောင်ကိုမင်းလာပြီးရင်ဗရောင်းမျိုးဘုန်းကြီးစစ်တယ်စစ်တယ်ဘုန်းကြီးလည်းမနေရဘူးအသက်ကလည်းကြီးလာသွားရည်လာရည်ကလည်းခက်ခဲလာတယ်ကုဆိုရင်တဲ့ကြည်လာတယ်အောင်လာတယ်နားလာတယ်နားစီလာတယ်ခြောက်ဆိုးလာတယ်ဒါတွေပေါ်လာတယ်နော်ခိုင်းရင်ဒီလောက်ပဲထားတော့အဲ့တော့ဒုတိယနာပရိသတ်အပေါင်းသူတော်ကောင်းလို့ဘာမစူညီညာမညီညွတ်မှုရှိမှအောင်မြင်တယ်မဟုတ်လားမညီညွတ်ဖွဲ့နေရင်အောင်မြင်မှာမလားမအောင်မြင်ဘူးဒါကြောက်ကလကြောက်မှာပါလမ်းကြည့်ရွာဒကာဓမ္မအရင်းနဲ့အားလုံးပေါ့ဘာမျိုးကဒကာဓမ္မအရင်းနဲ့ဒီနေ့ဒီဘက်ကရှိတဲ့ဒကာဓမ္မအရင်းအားလုံးပေါ့ညီညွတ်မှုရှိလို့ဒါအောင်မြင်တာပေါ့ဒါလားအဲ့ဒီညီညွတ်မှုရှိတာလေးကိုပိုးစိန်တူမကျူးကြနဲ့လို့ဘုန်းကြီးတွေကဒါမေတ္တာရက်ခံနေနော်ဒီဦးနဲ့ဒီဦးမှားလို့ရှိရင်ဒါတဲ့ဦးနဲ့တဲ့တုံးနဲ့ရှင်းလိုက်ဝေဘာလိုက်ပြောလိုက်ဆိုလိုက်တယောက်ပြောတာတယောက်စကားနားထောင်ကြဒါလားအဲ့တော့ဂောဘကအဖွဲ့ကြီးကလည်းတယောက်ပြောတာတယောက်စကားနားထောင်ကြအိုးဥပဒကပြုတယ်ဓမ္မကြီးကလည်းတယောက်ပြောတာတယောက်နားထောင်ကြဦးစီနာရကပြောတာနားထောင်မယ်ဆိုရင်ညီညွတ်မှုမရှိဘူးလားအေးညီညွတ်မှုရှိရင်သာသနာကြီးကမထုံငါဘူးလားအေးသာတိုင်းထုံကလာမယ်လို့ယနေ့ဘုန်းကြီးဟောမယ့်တရားကကာကြီး၃ပါးလွံ့မြောက်မှနိဗ္ဗာန်ချမ်းသာရာတဲ့ကိုင်းတရားနာပိဿအပေါင်းသူတော်ကောင်းလို့ဗာတရားဟောမှာအေးကာကြီး၃ပါးမလွတ်ဖက်နဲ့ခမရတို့နိဗ္ဗာန်ကိုရနိုင်ပါမလားအေးခရီးခုဆိုတရုတ်ပြည်မှာယောဂါတွေမရသေးဘူးလားအေးအဲ့မှာယောဂန္တရကဆိုင်နေတယ်အဲ့လိုဆိုင်နေပြီဆိုရင်ခမရတို့အကြောင်းကိုလှူနိုင်မှတန်းနိုင်မှမလားသီလတွေကိုစောက်ကြည့်နိုင်မှမလားဘာမှမလုပ်နိုင်ဘူးเนาะအဲ့ဒီတော့တတ်ထန္တရကဆိုတာဟိုရခိုင်မှာဘူးဒီတော့ငမောတော့မှာဆိုင်မနေဘူးလားတိုက်ပွဲတွေဖြစ်လို့ရွာတဲ့ဘုံတွေကြလို့သေးကြသေးကြကိုပြည့်ရဒီထွားရကိုအီမာတောင်မနေနိုင်ဘူးအဲ့ဒါတွေကိုကြောက်ဖို့ကြောက်စရာမကောင်းဘူးလားအေးအဲ့ဒီဘေးကြီးလဲလော့အောင်လုပ်ခိုက်မယ်ဘုံကြီးကြလားအဲ့ဒီနောက်တခါဒုဗိကန္ဒရကဆိုတာငမ်းမောက်ခေါင်းပါတဲ့ကနော်အဲ့ဒီဘီဒီငမ်းမောက်ခေါင်းပါဆိုအစာရေးစားရှလာတာပေါ့မိုးလေဝတ္တမမှန်တော့စာရေးတောက်ရေးနေဒီခက်ခဲလာပြီးတော့ငွေကြီးလဲရှလို့ရှပါလာတာပေါ့နော်အဲ့ဒီဟာတွေကိုရှိနေမယ်ဆိုရင်ခမရတို့သာသနာပြုနိုင်ပါမလားအေးခမရတို့အရင်ပြည်နယ်မှာအဲ့တော့အားလုံးဖာမျိုးပန်းခရိုင်ကြောက်ကလအကြောင်းလှိုင်းကြီးရွာမှာရှိတဲ့ဒကာဓမ္မတွေကဒီလိုဘဝကိုမကြုံခဲ့ဘူးလို့ကကြည်သုံးပါမကြုံကြတော့ဒါသာသနာမပြုနိုင်ကြဘူးလားသာသနာပြုနိုင်ကြတယ်ကကြည်သုံးပါမကြုံကြတော့ကကြည်သုံးပါကြုံတဲ့နေရာကြတော့ခမရလူကြုံတော့ဝင်းနေဖို့တော့ကောင်းတယ်ကြားလားအိုးတခိုင်မှာဆိုရင်တေးကြတာအလဲအလိုအလိုလောက်လို့နေပြီးတော့ကားလေးနဲ့အိမ်မောအနေဘုံစားနေပေါက်ကြလို့အိမ်မောမှာပခိတ်တဲထားတဲ့ကလေးကအလိုလိုသေးထမင်းစားတဲ့ဒီကအလိုလိုသေးအဲ့လိုဒီပြီးလို့အနေရမယ်ဆိုရင်သာသနာပြုနိုင်ပါမလားမပြုနိုင်ဘူးเนาะအဲ့တော့ဘုန်းကြီးကနေ့ဟောထားခဲ့မှာကကာကြည်၃ပါးလွတ်မြောက်မှနိဗ္ဗာန်ချမ်းသာရာတဲ့ကာကြည်၃ပါးလွတ်မြောက်ရင်ခင်ဗျားတို့နိဗ္ဗာန်ကိုမရဘူးလားအေးခါတိုင်းခါတိုင်းဟောတဲ့ဆရာတော်ကြီးကြီးဟောသွားတဲ့တရားနဲ့မတူဘူးเนาะမနေ့ကဆရာတော်ကြီးဟောသွားတာသစ္စာလေးပါးတရားဟောသွားတယ်เนาะဟိုဆရာကြီးကဆရာတော်ကြီးကတမျိုးတုတ်တန်ကြီးဟောသွားတယ်เนาะအဲ့ဒီတော့ DVD ကလည်း DVD ကတုတ်တန်ကြီးဟောသွားတယ်နော်ဘုန်းကြီးကြတော့ဗာတရားဟောဘူး
အဲမရတော့ဘူးနောက်ကလူတွေမဖြေတော့ဘူးအဲ့တော့ခမရတို့ကြုတ်တုံမှာဒီကတ်ကြီးသုံးပါလွတ်မြောက်ဖို့မလိုဘူးလားအေးအဲ့ဒီကတ်ကြီးသုံးပါလွတ်အောင်ဘုန်းကြီးမေတ္တာလက်ဝါးတွေအုပ်ထားခဲ့မှာကြားလားသမျှနေရည်သမျှမျိုးကြီးသမျှပြည်ဒီမှာဘာပဲဖြစ်ဖြစ်ကိုမျိုးနယ်ကိုမျိုးရွာကိုရွာကိုထာနေမှာဘာမှမဖြစ်ရဘူးကြားလားအဲ့ဒါဘုန်းကြီးလဝါနဲ့မေတ္တာလဝါနဲ့အုပ်ထားခဲ့ပဲလို့ခဏဟောမယ်တရားကကာကြီသုံးပါလွန်မြောက်မှနိဗ္ဗာန်ချမ်းသာရတဲ့အဲ့ဒါကာကြီသုံးပါလွန်မြောက်မှနိဗ္ဗာန်ချမ်းသာရတဲ့ဒီတရားကအထူးတရားတာမီးယတရားမထင်တဲ့အထူးတရားခမရတို့ဒီနေရာဒီဈာဒီဌာနမှာအလုံးတော့တခါတည်းမှအကြီးကျမ်းမာကြပါသည်ချမ်းသာကြပါသည်အသေးရာကျော်ရှိပါသည်ဘုံတကူကြည့်ကြပါသည်ရောက်ရွေးရည်နဲ့အစီပြေကြပါသည်ငွေကြီးနဲ့အစီပြေကြပါသည်ဟောကာကြီးသုံးပါလွတ်မြောက်ပြီးတော့ဘေးပေါက်ရမ်းပေါက်အန္တရာယ်ပေါက်နေကင်းဝေးပြီးတော့သာသနာပြုနိုင်တဲ့နေမြီဖြစ်ကြပါစီလို့ဘုန်းကြီးမေတ္တာအမြဲတမ်းဆွတားခဲ့တယ်နော်အဲ့တော့အဲ့ဒီလိုပဲရှေ့၅နှစ်၅နှစ်တော်တော်ကြီးထွားအောင်သာသနာကကြာလာအေးဒါကြောင့်အားကြဖို့အိမတ္တမကောင်းပါတယ်လို့ဘုန်းကြီးနဲ့ဒါကြောင့်ဒီပရိတရားတော်မြတ်ကအိမတ္တမအကျိုးရှိပါတယ်မြတ်စွာဘုရားဤတိချင်းနဲ့ကဘာတသိန်းဒီပရိတရားတော်မြတ်ကိုဖြည့်စည်လာခဲ့ဒီပါရမီတွေကိုဖြည့်စည်လာခဲ့တာဒီစီမီမန္တာကြီးကိုဖြည့်စည်လာခဲ့တာနော်အဲဒီစီမီမန္တာကြီးဖြည့်စည်လာခဲ့တော့ယနေ့တော့ယောဂါကြီးပေါ်လာရင်ဘာနဲ့ကုမလဲပရိတရားနဲ့မှာကုလို့ရတယ်နော်အဲယောဂါမျိုးတွေကတ္တိဆိုင်ကမျိုးမျိုးတွေအဲ့ဓာတွေကြာရောက်လာရင်ဒီဘာနဲ့ကုမလဲပရိတရားတော်မြတ်ကုလို့ရတယ်လို့မှတ်လိုက်ပဲဒုတိယနာပရိသာပေါင်းသူတို့ကောင်းလို့နော်အဲ့တော့ပရိတရားတော်မြတ်ကယောဂံဒုဗ္ဗိကန္တရကယောဂံတရကတတ္ထံတရကကတိတိဒီကတိသုံးပါဆက်ရောက်တာဒီပြောက်ယူလာတဲ့ဟောလာပြန်ပြီအဲ့ဒါဒီမကသေးဘူးနိဗ္ဗာန်ချမ်းသာရပါတယ်မဟုတ်လားအေးဒီပရိတရားတော်မြတ်ကိုနာဂမတ်သားတဲ့ပုဂ္ဂိုလ်တွေကနိဗ္ဗာန်ကိုချမ်းသာရမယ်တဲ့နိဗ္ဗာန်ချမ်းသာကိုရမယ်နော်အဲ့တော့ဒါကြောင့်မို့လို့တရားနာပရိသတ်အပေါင်းယူယူသေးသေးလေးလေးစားလဲနာပါလို့ဘုန်းကြီးရဲ့အတန်ကိုတော့မနာနဲ့နော်အတန်းကတော့ဂဏိပြစ်ပြီးလာမဲ့နှစ်ပါစေအောင်မိလို့လှုပ်လာခဲ့အောင်မကြလာအဲ့တော့အတန်းကနှာစီးပြီးချောင်းဆူသွားတော့မရတော့ဘူးနော်အဲ့တော့ပရိတ်တရားတော်မြတ်ကိုယုံမေးပရိတ်ပြီးရောက်ခရင်နမောငါကျက်မြတ်စွာဘုရားရှင်ကိုတော်မြတ်ကြီးကိုချစ်ကိုလိုက်ကြရအောင်လိုက်ဆိုလိုက်နမောတတ္တနမောဘဂဝတောနမောအရဟတောနမောသမန္တံဗုဒ္ဓတ္တနမောတသဘဂဝတောအရဟတောသမ္မာသမ္ဗုဒ္ဓတ္တလိုက်ဆိုလိုက်နမောငါကြီးစီးပွားတည်နမောငါကြီးဖေးရန်ထွေနမောငါကြီးမိညာန်ထေနမောတသဆောင်ဦးအောင်မစင်းရဲ့တိအောင်မစီရဲ့နမောတတနိဗ္ဗာန်နဲ့မလွဲတဲ့ဒုတိယနာပရိသတ်အပေါင်းသူတော်အကောင်းတို့ဒီနမောငါးချက်ကိုနှိမ့်တိုင်းနှိမ့်တိုင်းဖျားရှေခိုးမယ်ဆိုရင်မိမိအိမ်မှာจิตတည်မင်္ဂလာအဖျားဖျားနဲ့စီစီဥစ္စာချမ်းသာလာမယ်လို့မှတ်လိုက်နော်ချမ်းသာတဲ့ပစ္စည်းတွေကိုလည်းရာနိမျိုး၅ပါးမနှိမ့်စေနိုင်ဘူးတဲ့ရောင်းရွေးဝယ်ရည်အစဉ်ပြေးပြီးတော့ကောင်းကျိုးချမ်းသာလိုရာဆန္ဒပြုဝမယ်လို့မှတ်လိုက်နော်ဒုတိယနာပရိသတ်ဒီလူတော်ကောင်းတို့ဒီနမောငါးချက်ကိုနေ့တိုင်းနေ့တိုင်းဘုရားရှိခိုးမယ်ဆိုရင်ဒောဘိကံသရကယောကံသရကသတ္ထံသရကကြည်သုံးမှာကင်းဝေးမယ်တဲ့လီမုံတိုင်းဘေးရေဘေးမိဘေးရေဘေးလီဘေးခိုးသူဘေးဘေးအမျိုးမျိုးအန္တရာယ်မျိုးမျိုးယောဂါမျိုးတွေကင်းဝေးပြီးတော့ကျမ်းမာချမ်းသာလာမယ်လို့မှတ်လိုက်နော်ဒုတိယနာပရိသတ်အပေါင်းသူတော်ကောင်းတို့ဒီနမောငါးချက်ကိုနေ့တိုင်းနေ့တိုင်းဘုရားရှိခိုးမယ်ဆိုရင်မိညာဏ်ဤထစ်လာမယ်တဲ့ဘယ်မိညာဏ်ဤထစ်လာမယ်လဲဆိုတော့မိမိရဲ့ခန္ဓာ၅ပါးယုံနာ၅ပါးရဲ့အပေါ်မှာတည်မြင်ပြီးတော့ဒီခန္ဓာသည်မမြဲဘူးအနိစ္စမမြဲဘူးဒုက္ခဆင်းရဲခြင်းအနတ္တအစုမရတဲ့တရားတွေကိုတည်မြင်လိုက်မယ်လို့မှတ်လိုက်နော်ဒါဘုန်းကြီးတို့လိုနဲ့ဟောလိုက်တာနော်ဟောနောက်ရှင်ဒီမှာဆိုလို့အဲ့တော့တည်မြင်လိုက်မယ်တဲ့ဒါကြောင့်မင်းညာတို့မင်းညာတို့ရဆိုတဲ့အဲ့ဒါနိဗ္ဗာန်ကိုဆက်ရောက်တယ်ဆိုတဲ့ဒီတရားကိုပြောတာနော်ဒုတိယနာပရိသတ်အပေါင်းသူတော်အကောင်းတို့ဒီနမောငါးချက်ကိုနေ့တိုင်းနေ့တိုင်းဘုရားရှိခိုးမယ်ဆိုရင
โอ้ดีใจเอาเลยซีเอ็มมาตัวบาดีดีใจเอาเลยซีเอ็มมาตัวบาลูมาไล่บาเดี๋ยวชอบกูดีโอซีเอ็มดีมาชิบูละน้าซีเอ็มดีก็มาชิบูละดูซีเอ็มดีก็มาชิบูละเฮ้ทีโดดียานะบริจาคบางตัวก็เอาดูดีนี่มองอาชีพคนนี้ได้ยังไงพยายามชีพมาสิในบ้านเนี่ยมาเลวบาลูแล้วโอ้ยยุติขมันหมดจะทำกว่าจะอะไรฮะจะโดนลูกทำมาทำมุดจะทำลูกมาบ้าอูละอีอะไรลูกที่นี่ที่นี่กูเกาสูนังเจ้าเนี่ยได้อามเจนเนาะแล้วเนี่ยตัวพยายามชิงกูเราเนี่ยจีกูในมองอาชีพเนี่ยเชื่อกูไปเลยนะต้องเสด็จหงษ์ตัดจวารีสุดท้องบีเมตตาปูไรใจเอาไรสุไรเสด็จอาวัลังอนันดานัยชีจากงโดนัลูตัดวังอาโลพิยันเจ้าจักชีเอกิวิกุสินะพยังฉันตาจาวาสีกาวจูลุยาสันดาอีวาจาวาสีลงทุ่งยาสวาตัดจวางฉันตากุสิเมียวาสีอุบายามบีกินสิงวีเยี่ยจาวาสีตัดจวามันเตยวีติยาจวีฉันมีตายาชีวาสีตัดจวามันเตยมีโยกาเบียกินวิจาวาสีตะบีตะจางวิญญาฉันตากุสิเมียวาสีอิมิตาสวังตงเสดบงตาจำมาจาวาสีฉันตาจาวาสีกาวจูลุยาสันดาอีวาจาวาสีอาลุงโนดีอานาบริตาบางตัวก็งดูลูริโอนัดดีโอตัดจวาริโอสุรจันยาดีละก็งเนี่ยจูบุไลทาละมาก็งเนี่ยจูบุไลทาละอีสุรบาหูก็งจูลูยาสันจะอีวาจาบาสีลูบุไลเจจวเจ้ามีมีดูมาเลยก็งจูลูยาสันจะอีวาเมลูมาเลยเนาะดูระบากูที่อาดูที่อามีที่ยาจับบาดุลีโบเลเจด้วยเจ้ามีมีดูมาเลยที่อาดูที่อามีที่ยาแม่ดูระบากูโยกาบยาดีกิ้งวิจับบาดุโยกาบยาดีเปล่ากิ้งยาบาดุโบเลเจด้วยเจ้ามีมีดูมาเลยโยกาบยาดีเปล่ากิ้งแม่ลูกมาเลยน้าถ้าเจ้ามีสวาพยากะศีรนาหาไปคุยกามาวรามีเดศีรนาหากามเพียมาตัวอุลาศีรนาคังดอศีรนาสุดอสีนามะก้าวเนาะเอ้ถ้าจ้าวที่พาขยายพามิวเนี่ยมาชี้เด้อลังจีวาเนี่ยแต่ว่าอารมณ์เนาะแต่การกรรมอาบ้องตัวเราก้าวดีสีนาก้าวเนาะการมะก้าวมูลาเอ้สีนาก้าวเนาะการก้าวยาเด้อที่อารีโอหนี้ใดหนี้ใดนายาเด้อสุดเราตะลงมามีนลงมามีตะลงมามีเนี่ยมามีเลยจ้อพูดมาตามมูลาเสียเราต่างกันเลยเชื่อมีดกับดีบีดีจีดีโอเป็นบิดอ่อนนานีจ้าละอุตุดาชีเลยเนาะไอ้เรื่องนี้เดี๋ยวลูกไปที่จะมาทานากะอันนี้ส่งที่อาบาอุตุดานาบาลูกมาบ้านเนาะถ้าเจ้าทานานาทาสาบริยาดีบริบาดีบริวิราสุระทานาโรอีหลังลูกก็ทารุมยาบังสินเดียลูกก็จีโกรังเอาดีจีบ้าชานาจีงาตาบราคาคาเต็งบัวดูทานาโรจีดีดีลากิดูสิบิมพิมพ์บัวดูเจ็บภาษีตรีตาดานามิสาปริยาติปริปติปริวิราสุรตาดนาโรจิโกลกังลอกีสาลิวัญญาติโกลกังอีเจ้ากระเจ้าหูลกังเจ้ากระพยานเนมีอจุนโกลกังพามิโกลกังลังจิวาลิวดูโกลกังทิวาอุบาปตินาตมุรินาปาวนุดีตาบราคาขัดยนิขันดูอเมียมพยาสร้างชาวมาสะเนงจาวาสีโกตดีที่เอเดียไปก็อีเนี่ยอีจีมาชี้เลยพังขยันพังมิวเนี่ยหลังจีว่าจะก็แล้วดีเนี่ยไปมาชี้เลยถ้าอยากจะก็มาบ้องตัวเราเข้าดูกูอารมณ์เศร้าเศร้าจ้าบ้าลูกนับบ้องนี่กันเนาะที่ว่าฉันตาเอาที่ว่าเลยฉันตาลุยไกลเลยเสียงพี่เอาอารมณ์ยองยี่เวรีเลยเสียงพี่เอา
ကုန်ဒီလေရောင်ရအောင်စီဒီလေရောင်ရအောင်ဖရာဘူးတွေလာတဲ့လူတွေပုဂ္ဂိုလ်တွေများများကြီးလာနေအောင်ဆိုပြီးတော့ပို့လိုက်တယ်မေတ္တာဖြစ်တယ်နော်ဒီကြောက်ကလာကြောင်းဟာသာသနာကြီးထုံးကပါစီလို့ဒီဝါနတ်ကောက်နတ်မြင်တာအပေါင်းတို့စောင့်ရှောက်ကြပါစီလို့ပို့လိုက်တယ်မေတ္တာဖြစ်တယ်နော်ဒါကြောင့်အိုလောကသုံးရကိုစောင့်ရှောက်ကိုယ်တော်များများအပေါင်းတို့တရားနာလာကြကုန်တော့ဖိတ်ခေါ်ပါဤဖိတ်ခေါ်ပါဤ
ယောဂဇုဘုမဇုအာကာဇုနာပေါင်းမြတ်တရားနာလာကြအောင်တော့ဖိတ်ခေါ်ပါဤဖိတ်ခေါ်ပါဤကြောက်ကလကြောက်မဆောက်လျှောက်တဲ့နာပေါင်းတို့မုံဥမဆောက်လျှောက်တဲ့နာပေါင်းတို့ကြောက်ကလဖရာမဆောက်လျှောက်တဲ့နာပေါင်းတို့ဇွဲသပင်တောင်းတမ်းမဆောက်လျှောက်တဲ့နာပေါင်းတို့သေဖေးဆောင်နာတောင်းဆောင်နာတောဆောင်နာတောင်းဆောင်နာသေဖေးဆောင်နာဖရာဆောင်နာခီရီဆောင်နာဓမ္မယုံဤဆောက်လျှောက်နာပေါင်းတို့ဤဖာခရိုင်ဖာမြို့နေမဆောက်လျှောက်နေကြကုန်သောဖရာဆောင်နာခီရီဆောင်နာဓမ္မယုံဆောက်လျှောက်နာပေါင်းတို့တရားနာလာကြအောင်တော့ဖိတ်ခေါ်ပါဤဖိတ်ခေါ်ပါဤယောဂဇုဘုမဇုအာကာဇုနာပေါင်းတို့တရားနာလာကြအောင်တော့ဖိတ်ခေါ်ပါဤဖိတ်ခေါ်ပါဤဤဤကံမှာစောက်လျှောက်တဲ့နာပေါင်းတို့တရားနာလာကြအောင်တော့ဖိတ်ခေါ်ပါဤဤကံကိုအမြဲမပြတ်စောက်လျှောက်နေသောနတ်နဂါဘလူဂလုံးယခဂုံမာဝိဇာအာလုံးတို့နာပေါင်းတို့တရားနာလာကြအောင်တော့ဖိတ်ခေါ်ပါဤဖိတ်ခေါ်ပါဤနတ်ပြေ6ဌဗြဟ္မာ20နေကြကုန်သောနဗ္ဗမအပေါင်းတို့တရားနာလာကြအောင်တော့ဖိတ်ခေါ်ပါ၏ဖိတ်ခေါ်ပါ၏ရေသောနာမြေသောနာသာသနာသောနာသမုဒ္ဒရာသောနာဝလာကနာပစ္ဆုံနာသတုလောကပါဠနာတရားဗြမသူရာဗြမအစရှိနဗ္ဗမအပေါင်းတို့တရားနာလာကြအောင်တော့ဖိတ်ခေါ်ပါ၏ဖိတ်ခေါ်ပါ၏နဂါကလုံးကုံမယခဥပါဒကအပေါင်းတို့လည်းတရားနာလာကြအောင်တော့ဖိတ်ခေါ်ပါ၏ဖိတ်ခေါ်ပါ၏ဝိဇာဇောကြီးတပိအပေါင်းသူတော်ကောင်းအပေါင်းတို့လည်းတရားနာလာကြအောင်တော့ဖိတ်ခေါ်ပါ၏ဖိတ်ခေါ်ပါ၏အိုလူပေါင်းနာပေါင်းဘေးလေးပါတတ္တဝါပေါင်းတို့တရားနာလာကြအောင်တော့ဖိတ်ခေါ်ပါ၏ဖိတ်ခေါ်ပါ၏ကျွန်ုပ်ဒီဝိနည်းများစွာတတ္တဝါတွေကိုခြံသာစေခြင်းအကျုံငါဂိင်္ဂါဝလူသဲစုမကပွင့်တဲ့ဘုရားရှင်ကိုယ်တော်မြတ်ကြီးဟောကြားတော်မူသောပရိတရားတော်မြတ်ကိုရွတ်ဖတ်တရေဆေပါတော်မယ်ယိုးသီစွာနာကြကြကုန်တော်တမန္တာစိကဝါလီသူအထရာကိစ္ဆန္ဓုဒေဝတာသာရမမူရိရာသတ္တသုဏ္ဏလူသကမခတံဓမ္မသာဝနာကာလောအယံပဋ္ဌန္တာဓမ္မသာဝနာကာလောအယံပဋ္ဌန္တာဓမ္မသာဝနာကာလောအယံပဋ္ဌန္တာနမောတသဗကဝါတောအရဟတောသမ္မာသမ္ဗုဒ္ဓါနမောတသဗကဝါတောအရဟတောသမ္မာသမ္ဗုဒ္ဓါနမောတသဗကဝါတောအရဟတောသမ္မာသမ္ဗုဒ္ဓါယေတံဒါသန္ဓသိတ္တဏိတိတရဏတရဏဧထာလောကံတိဝါဘူမောင်ဝါစတိဝါဂုဏကနာကနာပြဝတသဗ္ဗကာလံဣတိယံတိဝါဝါရကနာကမယိမိရုလာစီဝတံတောတံတောတံတောသဣတုံမုနိဝရဝဇဏသောတိမိခသမိခာသဗ္ဗေသူစေကဝါလိတုယခာရိဝစပြမနောယာမေကတံဘူညာသဗ္ဗအတံပတိတာရကံသဗ္ဗေတာနုမောတိတဝါသမိခာသာနိရထာပမာဒာဟိတဝန္တုတိခာနိဝိတိတတောသာသနာသာသလောကသာဥတ္တိဘဝတုသဗ္ဗရာသာသနာမိသလောကိသာဒီဝါဒခန္တုသဗ္ဗရာသာတေဝံတုသုခိသဗ္ဗေပရိဝါရိအရဏောအနိဃာတုမနာဟုံတုသာသဗေညာတိပိရာဇာတော်ဝါသောရတော်ဝါမနုဿတော်ဝါအမနုဿတော်ဝါဧကိတော်ဝါဥဒကတော်ဝါဘိသာသာတော်ဝါကန္နုကတော်ဝါခန္ဓကတော်ဝါနိခတတော်ဝါစနဘတာရောဂတော်ဝါအာသနမတော်ဝါအာသန္တိတိတော်ဝါအာသပုရိသတော်ဝါဇန္ဓာတိအာသမိခခေါနာကုကုရာဤဝေစိကမဏိတပါတိပိအစ္ဆာတရစ္ဆာသူကာရမိသာယခရခသာရိနာနာဝယတော်ဝါနာနာရောဂတော်ဝါနာနာဥပါဒဝတော်ဝါရကံကရံတုဤတိသောဘုံသောသခင်သဖြင့်ညူဘုရားရှင်ကိုယ်တော်မြတ်ကြီးသည်အဝဇာကရုဏာရှိတာကြီးမသောမေတ္တာဖြင့်ကောင်းစွာမသွေဟောကြားတော်မူခဲ့ပါ၏တည်းအဲ့တော့နည်းနည်းတဲကြီးခမ်းပြီးနားတော့ဘုန်းကြီးအတန်းပြင်းနေလို့ပါခါးလေးနှစ်တယ်မလို့နားစီချောင်းစုတော့တို့ကြောင့်အဲ့တော့တို့ဖန်ခရင်ဖန်မြို့နဲ့ဖန်ပြည်အဲ့ဒီကလိုင်းကြီးရွာကြောက်ကလေးကြောက်အပပဝန်းကြီးမှာရှိတဲ့ရွာတွေအားလုံးကြီးပေါ့နော်ဒီမြို့နဲ့မှာရှိတဲ့ရွာတွေရာဇတော်ဝါမိမိမှာလွတ်ကြပါစီလို့ဘုန်းကြီးမေတ္တာလက်ဝါနဲ့အုပ်လိုက်ပြီနော်
သောတာတော်ဝါတခုဝိမာလွတ်ကြပါသည်မနုဿတော်ဝါလူချမ်းလူပေးဒီဘေးမှာလွတ်ကြပါသည်လွတ်ကြပါစေလို့အာမနုဿတော်ဝါလူမုတ်တော်လူမုတ်တော်ဘလူဘေးမှာလွတ်မြောက်နေကြပါကုန်လွတ်မြောက်ကြပါစေလို့အေဂီတော်ဝါဥဒကတော်ဝါဆိုတာကမိဘေးဒီလီမုံတိုင်းဘေးဒီရီဘေးဒီအဲ့ဒီဘေးဒီလေကင်းဝေးကြပါစေလို့ဘုံကြီးမေတ္တာလက်ဝါနဲ့အုပ်လိုက်ပြီနော်အေဒီဘေးဒီလာမကသေးဘူးပိသာဇာတော်ဝါခန္ဓုကတော်ဝါခန္ဓကတော်ဝါနိခတတော်ဝါလို့ဒီဘေးဒီလေအလုံးလွတ်ကြပါသေးပိသာဇာတော်ဝါခမရတို့မိုးလျင်တော်တဲ့တောင်တဲ့မသွားရဘူးလားခလူစုံညောင်းဘေးဒီမရှိဘူးလားအဲကာဒီဘာဒီနဲ့မသွားရဘူးလားသွားတော့ကာဘုံမှာသွားကာဖောင်မှာမစိုးရင်ရဘူးလားအေးဆိုင်ကယ်ဘေးတဲ့မှတ်တာနော်ကာဘေးသင်္ဘောဘေးမော်တော်ဘေးဟေးလီဘေးဒီအဲ့ဒီဘေးအမျိုးကြီးလေလေးမြန်ဘေးတဲ့အဲ့ဒီဘေးအမျိုးမျိုးလေကင်းဝေးကြပါစေလို့မှတ်တော့ဒါလေးလာတဲ့အစိမ့်တရအသင်္ကပ္ပိတာဆေးဘုနဗ္ဗုနမိစာဖတ်ဆက်တဲ့ဘေးရွာသူကြီးရွာသားနောက်ရှိတဲ့ဘေးအမျိုးမျိုးလေကင်းဝေးကြပါစေလို့ဘုန်းကြီးမေတ္တာလေးဝါအုပ်ထားခဲ့မယ်နော်အဲ့တော့နိခတတော်ဟာမကောင်းသောဂျူမကောင်းသောဂျမမကောင်းသောအတိတ်မကောင်းသောနိမိတ်ကြီးကင်းဝေးပြီးတော့ကောင်းသောဂျူကောင်းသောဂျမကောင်းသောအတိတ်ကောင်းသောနိမိတ်ကြီးကင်းရရှိကြပါစေလို့နော်နောက်တော့ဇနပရတော်ဟာအနာယောဂါတွေရှိတော့ကတော့နူနာကုတ်တသမင်ပြူယောဂါဂုကိတော့သွေးကိစ္စသားကိစ္စအယုတ်ကိစ္စအကျောကိစ္စနော်သိင်ကိစ္စဥမကိစ္စကိစ္စမှန်သွေးဥနောက်ကိစ္စကိစ္စမှန်သွေးကင်းဝေးကြပါစီကင်းဝေးကြပါစီလို့ဘုန်းကြီးမေတ္တာလေဝါအုပ်ထားလိုက်ပြီလို့မှတ်လိုက်နော်အာသဓမ္မတော်ဟာမသူတော်တို့တရားလောဘတရားဒေါသတရားတွေမောဟတရားတွေအေးချမ်းကြပါစေ။အာတန်ဒိဋ္ဌိတော်ဟာဆိုတာကဒါငါသားငါပစ္စည်းငါဥစ္စာငါလဲငါနွားငါကားကြီးငါဥစ္စာကြီးဆိုတော့ငါဆိုတဲ့ဒိဋ္ဌိကြီးကိုကင်းဝေးကြပါစေလို့နော်။အတ္တပုရိသတော်ဟာဆိုတာကကျုပ်တို့မြန်မာနိုင်ငံမှာမရှိပါဘူး။နိုင်ငံခြားမှာပါရှိပါတယ်ဒါဘုရားမဟုတ်တရားမဟုတ်သံဃာမဟုတ်ဘူးသူတို့ကိုယ်ကိုယ်ကျင်တာကိုယ်ကိုယ်လိုက်ကြတောင်းတွေတော်တွေကြောက်တောင်းတွေကိုယ်ကိုယ်ကြတာနော်။အဲ့ဒီဘေးအမျိုးမျိုးလေကင်းဝေးကြပါစီလို့เนาะဘေးအမျိုးမျိုးအန္တရာယ်အမျိုးမျိုးယောဂအမျိုးတွေကင်းဝေးကြပါစီလို့ဘုန်းကြီးမေတ္တာလေဝါအုပ်ထားလိုက်ပြီဒါကြောင့်ဒုတိယနာပရိသအပေါင်းသူတော်အကောင်းတို့မင်္ဂလာအပေါင်းတွေပြည့်စုံကြပါစီမင်္ဂလာအပေါင်းတွေပြည့်စုံပြီးတော့ជីវချမ်းသာတုတ်တက်ကြပါစီជីវချမ်းသာတုတ်တက်ပြီးတော့ယံမျိုး၅ပါးကင်းဝေးကြပါစီလို့မင်္ဂလာတို့ပရိတရားတော်မြတ်ကိုရိုးသိတော်နာကြကြကုန်တော်ယာမင်္ဂလာဒွါဒသာဤစိန္ဒဤနသရိဝါကာသောဌာနနာရိကိသံဤထာရိသီဇမင်္ဂလံဒေတိတံဒီဝရိဝိနာတဗ္ဗပပဝိနာတနံသဗ္ဗလောကဤထထာယမင်္ဂလတမနာမဤဧဝံမေတုတံဧကံသမယံဘဂဝါသောတိဟာဝိယာဒတိသီဇဝိနိနာထဘိတိကတအာရမီအထာခောညတရာဒီဝတအာဘိကန္ဓာယရတ္တိဟာအာဘိကန္ဓာဝနံကိဝရကပ္ပံစီတောင်းနောဩဘာသစ်တဝါယေနဘေကဝတိနုပသင်္ကာမိဥပသင်္ကာမိတဝါဘဂွန်တာဘိဝတိတဝါဤကာမနာထာတိဤကာမနာထိတာကောသာရိဝတာဘဂွန်နံကာထာယဣစ္ဆပါတိဘဝူရဝမနုဿာမင်္ဂလာနိအာတိတယုံအာကိကာမနာသုထာနံဘိမင်္ဂလာမုဒ္ဓမံအာသေဝနာသာပါလနာပါဏိတာနိသာသေဝနာဘူဇာသာဘူဇာညာနေဣဒံမင်္ဂလာမုဒ္ဓမံပတိရူပသာဝသောသာပုဂ္ဂိသကတဗုံညာတာအာထဓမ္မပရိသာဣဒံမင်္ဂလာမုဒ္ဓမံပါဟုသိသိင်းသာသိပင်းသာဝိနာယောသာသူတိကိတောသူဘာဒီသာသာယဝသာဣဒံမင်္ဂလာမုဒ္ဓမံမဟာဒာဝိတုဥပါဌာနဗုဒ္ဓဒါရတ္တသင်္ဂောအနာကုလသာကမ္မန္တဣဒံမင်္ဂလာမုဒ္ဓမံဌာနိသာဓမ္မစီရိယသာညာရကနိသာသင်္ဂောအနာဝဇာနိကမ္မနိဣဒံမင်္ဂလာမုဒ္ဓမံအာရတိဝရတိပါပါမစ္ဆာဘာနသာတိုင်မောအာဘမဒောဇဓမိတုဣဒံမင်္ဂလာမုဒ္ဓမံကာရောဇာနိဝဒောဇသံဒုတိတာကတိညုတာကာလီနာဓမ္မသံဝနာဣဒံမင်္ဂလာမုဒ္ဓမံခန္ဒီသာသောအစတ္တတသမနာနိသာတတလံကာလီနာဓမ္မသာကိသာဣဒံမင်္ဂလာမုဒ္ဓမံတပဝဇာမသရိဉ္စာအာရိယသစ္စာတတလံနိဗ္ဗာန်သစ္စိကရိယာသာဣဒံမင်္ဂလာမုဒ္ဓမံဗုဒ္ဓသာလောကဓမ္မစိတ္တသာနာကာမတိအာသောကဝိရဇံခေမဣဒံမင်္ဂလာမုဒ္ဓမံဣဒာရိဒာနိကတောနသဗ္ဗရာမဗရာဇိတာသဗ္ဗရာသုတေကိသံဣဒံဣဒံမင်္ဂလာမုဒ္ဓမင်္ဂလာသောပရိဒါနိတိတံဣဒုမာကတိယနာပရိသာပေါင်းသူတို့အကောင့်နဲ့လူနာပြမဝိနည်းသတ္တဝါပေါင်းတို့အားမင်္ဂလာတို့ပြည့်ရဲ့တကူတီသောအာနုဘောတော်ကြောင့်
มิงคลาตุปริติยะโรเมกุณากามัตตยะเรกุตุก้าวหมู่จอกจิตติมิงคลาพยาพยาเนี่ยปิสงจอสีเสอุษาเยรณาชุมุรีตะนี้ติฉาทีละเกตุโตติจาบาสีโตติเตปิสีอุษาอยู่ริแลยันติมิงงาบากิงวยจาบาสียันติมิงงาบากิงวยปิรอทานะตีละตมถะภาวนาติยะริจุษาอัตถุนังจาบาสีหลุระนังจาบาสีสังยุนังจาบาสีเปปองยาปองอันเตปองนี้กิงวยจาปิรอ ก้าวหนูโลยาสนะปิวาจาบาสิเอเตนาเตเสนาตุทิวาตุอิเมตตาสัญญังอาลุณโลลุณะปิมาตัตตวะปองฤจัมมาหาฤช่างกาจาบาสิโกสรีสโตกะเจอเดโธภิกันตระกะโยกันตระกะตัฏฐันตระสระกัจจิ 3 มาโก เออดูเตียนาปริตภาหมู่ภาขยายมาชี้แจ่ภาหมู่เนี่ยมาชี้แจ่ได้ธรรมะบ้างตรัวกองอาลุงนี้ลั่นจิ้วออกมานี่ถึงจักก็ได้กาธรรมะบ้างตรัวกองนี้จากกระเจ้ามาตะลิ้นตรงเนี่ยเสียรอจีนี่ตะกว่าเสียรออู้มะลาเนี่ยตะกว่าอาลุงเนาะเสียรอตางก็อาชีพเนี่ยดียะคุเตียเนี่ยเอายောက်สิลาจักอู้เนาะเสียลีดีอาลุงโยกาบะยะดิกุยปิ๊ด เจ้ามาฉันตาจะบาติอติยาจอชีจะบาสิปริยัตติทานาปริปัตติทานาปริวิฑาทานาทานาต้องอยากกูท่านส่องเนี่ยปกกูตุปกกูเนี่ยผิดจะบาสิโหลเนาะถ้าจอกที่โธภิโยกันตระกะกิงวิจาสิจีนอโจงาเยรณะตุปริติยะรอเมกกูโยติสวานาจาจะกูรอปณิธานาโดปริยะยัตตะกระตะตะตะบารมีออ ธาตุบาบาลมิโยธาตุปรมัตถบาลมิโยติธัมมาริธาบาลมิโยปิสสะมาปริสสากิโลกาธาสิริยาญาธาสิริยาพุทธธาสิริยานติเถรวาสิริยาโยปิสสีมาเวกัปปะกันติสาติปิณิกะมนังปรานาสิริยาโพธิปิงเกมหาราวิสยาตัพพิญญาญาณปริเวรังธรรมสกะภาวตระนวะละกุตระติมิตัพพิภิเมพุทธกุณีเวสัตตวะ วิทาลียาติตุปากะรันตรีตุติอามาระติปริฏฐังกรณโตอายตมานันดาธิยวิยากรุณาสิทธาอุปาทาปิตวะโกธีตาตาตาติตุสิกวาลีตุเทวดายาตนาปริกจังสิยินสาวิทาลียาปุริโรกามนุสสาโธภิกขะตังอุตติวิรังพยังไคบะมังคลาดาวิติปริฏฐังธรรมนามะเอยานิดาพุทธานิสมากะดานิโภมานิวายานิวันดาลิกิ ตาบิวาบูดาตุมนาบุญดูอธอบิตกษะตุนันดีบาติตังตาตมัยบูดานิตมิทาตะเปเมตตากรุณาธรรมานุติยาปะสายาทีวาสารโรสะอะหันติยิปะเลตาตมัยนิริขะจะอัปปมัตตังยังเกสีเวทาอิทวาหุเทวาตะเกตุอายันเยนาวิญญาณโนตมะอาทิตะตะกรีนาอีดามิพุทธเยนะปณิตังเอเตนาทัสสนะตุติวะตุขะยาวิรากะอามาทังปณิตัง ยติสากะตะจะมุนีตมะหิโตนาทีนาตมินาตมะติกังสีอีรามิตะเมนะปะนิตังเอเดนาทัสสนะอตุริโหตุยีปกราอาทาตระปัตตะทาสัทธานิเอตานิยุกานิหุนติเตติกะเนอตุกะตะตะตาวกาเอเตตุไดนานิมาปะรานิอีรามิสังเยนะปะนิตังเอเดนาทัสสนะอตุริโหตุยีตุบะยุทธามนะตะตะลีนา เนกามิโนโคตมะทาตะนามิเทวาจีปัจจะอมตังอุกัชชาลารามุราณิกุฏิมุสะมะนาอีรามิสังเยนะปะนิตังเอเดนาทัสสนะตุรตุวะติโหตุยะไถนาคิโลบุรีติโรติยาสโดวิวาเทยีอะตัมมะกัมมิโอตะติวะมันตะบุรีดาวรามิยอริยะทัสสานิเวสสะปัตตรีอีรามิสังเยนะปะนิตังเอเดนาทัสสนะตุติโหตุ เยรียาทิสานิภาวยันติกัมปีราปิญญานาตุเตติฐานิกิงสาวิเตวุฑิภูตามัตถานาเทโมธมะมาริยันติอีรามิสังเยนะปะนิตังเอเตนาทัสสนะอตุริโหตุทหาวตาทัตตนังตัมมันดายาเตยตุธมะสาหิตาภูเวนติเตกายาติติวิสิกิงสีจินสาติละปะจังวาปิยัตถาติกิงสีสติวหาภาอิสาอุปปาหมุฏโฑ สิสาวิธานานิอัปปะกะโตอีรามิสังเยนะปะนิตังเอเตนาทัสสนะอตุริโหตุกิงสาวิโตกามะกะโรติภาวะกังกายนาวาสาอุทาสีตัตตวา
อาบาทาติจาปริสาทายาอาบาทาติจาปริสาทุจาอีรามิตังเกยนะปณิฏังเอเตนะทัสสินะทุติวัตุวนัปปะกุมมยัตถะพุทธิติกิเกมานะมาติมรมะติมิเกมิตัตถุมังธรรมอุรังอาทิตยีนิพพานะกามิปรมาหิทายาอีรามิพุทธิยะนะปณิฏังเอเตนะทัสสินะทุติวัตุปรโหวริญญูราโดวราโด อนุตตรธรรมวรังอาทิตยีอีรามิพุทธิยะนะปณิฏังเอเตนะทัสสินะทุติวัตุขีนาปุราณะวานะติตมังวิราฏะสิทายาติเกโพอะตะเมเตกินาวิสาวุฑุฏิสันฑาเนปันนิติอายัตถะปริโพอีรามิตังเกยนะปณิฏังเอเตนะทัสสินะทุติวัตุยานิฏาพุทธานิตมะกะฏานิโภมาริวายานิวันฑาลิกิ ทาจักราธิวามุสสะอุทิจังโพธานัมมะตัมมาทุติยอตุยานิฏาพุทธานิตมะกะฏานิโภมานิวายานิวันฑาลิกิทาจักราธิวามุสสะอุทิจังธัมมานัมมะตัมมาทุติยอตุยานิฏาพุทธานิตมะกะฏานิโภมานิวายานิวันฑาลิกิทาจักราธิวามุสสะอุทิจังตังกานัมมะตัมมาทุติยอตุยะระณะโตปริฏฐานิฏิตัง ဒီတော့မှာကတရားနာပရိသတ်ပေါင်းသူတော်ကောင်းတဲ့လူနာပြမဝင်နေတာတတ်တော်ပေါင်းတို့အားယရဏတို့ပရိယတ်ကိုဒီစောအာနုဘောရောကြောင့်ယရဏတို့ပရိတရားတော်များကိုနာဂမတရားတဲ့ကုသိုလ်ကောင်းမှုကြောင့်ဒုဗ္ဗိကံကရကအိန္ဒိယဣဌာနဣတိသ၌မိုးလီဝတ္တသုံးပါးလေညီပါးစီစပါးဆန်ကြီးလေပေါ်များနေကြပါစီဇီယောင်ဇီဝယ်တွေလေကောင်းမြင်ကြပါစီငူယေကြီးလေအစင်ပြေကြပါစီအယောင်ဝယ်တွေစင်ပြေကြပါစီသာသနာပြုတဲ့လုပ်ငန
ကောင်းကျိုးလိုရာဆန္ဒပြုဝါကြပါစေ။အေတိနာသစ္စေနာအတုတော်တူအိမတာစွမ်းကြောင့်အာလုံးတော်လူနှပ်ပြမသတ္တဝါပေါင်းတွေကျမ်းမာ၍ချမ်းသာကြပါစေကုန်သတည်း။အာလုံးသောတရားနာပရိသတ်ပေါင်းသူတော်ကောင်းတဲ့ကွာဖန်ခရင်ဖာမြို့နယ် လမ်းကြီးဟွာကြောက်ကလာကြောက်မှရှိတော့ဆရာတော်လေးနဲ့တကွာအာလုံးဆရာလေးတွေနဲ့တကွာအာလုံးတော်ဓာရကဓာကမအပေါင်းသူတော်ကောင်းတဲ့လူနှက်ပြမှာတတ်တော်အပေါင်းကြီးယနေ့တုံးနဲ့တူချစ်ချစ်ခင်ခင်ကြီးနာနာရှိကြပါသည်တုံးနဲ့တူဆောက်ရှောက်နေကြပါသည်တုံးနဲ့တူမဆနေကြပါသည်နောက်ကောက်နှမြနာအပေါင်းဆောက်ရှောက်နေကြပါသည်ဂောပကအဖွဲနဲ့သာသနာလုပ်ငန်းတွေကိုလည်းတုံးနဲ့တူညီညီညွတ်ညွတ်တူပြောတဲ့စကားတူ
သူတို့ကောင်းသူများလောင်းကြီးတရားကြီးလည်းကြည်ကြံကြုတ်ကိုအထုံနေကြပါစေ။ဘေးကင်းရာကင်းအန္တရာယ်ကင်းဘေးသူရန်သူအန္တရာယ်သူအမျိုးမျိုးတွေကင်းဝေးအောင်မေတ္တာသူပရိတရားတော်မြတ်ကိုရိုးသီစွာနာကြားကြကုန်တော်။ယသနိဝဝတောယေခန္ဒီဝဒသနိပိတံယာမိဇေဝနိဟုံသနောရတိဒီဝမတ္တန္တိတောဒုက္ခသူပရိသုတောသဘာဝိနဘာသတိဧဝမာရိကုဏုပိတံပရိတံဓမ္မနာမအေကရဏီယမတာကုသရဏယန္တသနာပရံသမေစာသေကောဥစုသာသူသူရသူဝါသောသတ္တမှုရိနတိမာနီသဟန္တောတကောသာသူပါရောသာအဘာကိသောသာသံလိဝဟုတ်တိသာနိရိယောသာနိပါကောသာအဘာကဘောကုလေသောနာနိကိတောနာသာကုတာမသရိကိဉ္စီယေနဝိညုပရိဥပဝရိယံဒုက္ခိနောအခိမိနောဟုန်တုသဗ္ဗသတ္တဝုန်တုကိသတ္တာယေကေစီပါနာဘူတတိတ္တဝါထာဝရဝနောတိတာဒီဃဝါယဝမန္တမစ္စည်းမာရတကအနုပါထုလာဒိဋ္ဌဝါယဝအဋ္ဌာယဝဒီရူသန္တိအာဝိတုတိဘုဒ္ဓဝါသံဃေဒီဝသဗ္ဗတ္တဗုညုတုတ္တာနာဘရောပရဏိကောပိဋ္ဌနာတိမိနကရာစီနာကိဉ္စီဗျာရောတနပတိကတိညာဉ္ညာမြတ်တဒုက္ခမိစ္ဆာမဟာဒါရဏိယဗုဒ္ဓမာဟုသာဧကဗုဒ္ဓမနုရခေဧဝံမိသဗ္ဗဗုဒ္ဓိသူမနသဗ္ဗယအပရိမနံမေတ္တာသဗ္ဗလောကသူမနသဗ္ဗယအပရိမနံဩဒံဒောဇာတိတိသာအတ္တမနာအဝိရမသံပတံဒိဋ္ဌံသရဏိတိနောအသေနောယဝတ္တသာဝိရာမိတောဣဒံသေတိတိအပြမအမိတံဝိရာမိတာမဟုဒိဋ္ဌံသာနုပကမတိလဝတ္တိနာသမနောကာမေတုညာကိရဏိသုခဘာတိယအပုဏာတိတိမေတ္တသောပရိဒါနိတိတံဒေတမကတ္တယနာပရိသာပေါင်းသူတော်ကောင်းတဲ့လူနာမြမဝိညာဉ်တတ္တဝအပေါင်းလူနေတကွာဖာခရိုင်ဖာမြူနယ်လိုင်းကြီးရွာကြောက်ကလအကြောင်း
alam anda pada nyuneh masih dia tidi juari dah siapa dah agak lemah bang tulah kau ni dekwa dia nak yau siapa dah agak dah lemah bang tulah kau ni jadi kasa biro tahunnya tu cici kengin jinnya nasi jawab ni mida juga tu cici kengin jinnya nasi jawab ni tahunnya tu sah sah neng jawab ni tahunnya tu macam neng jawab ni kau baca apa tadana alat ni lupa kamera tahunnya tu ni jauh si jawab ni alam ni. ดูแล้วก็ดูมีอะไรเดี๋ยวเรื่องเจ้าเจ้าก็อาจจะนั่งจับภาษีเสบวยดีอย่าไปรอมีมาปีเราดูมีมาในงานเราดีเลยยิ่งใหญ่ยาสีนั่งจับภาษีไปกินยังไงอันตรายกินไปดูยังดูอันตรายสูอันมีมีดีกินไว้ไปรอกางจูรูยาสนาปีว่าจับภาษีเอเดน่าจะเสนาตัวที่ว่าดูอีเมจ้าส่วนเจ้าอารมณ์เราลุ่มนับยิ่งมาตัดว่าบ้างเลยเจ้ามาอยู่ช่างตาจับภาษีกงตัดดี ไอ้อาลงเนาะที่อาหนาวยาวชีลาจากงเนาะถ่ายกระดาษก็มาบ้างตัวกองนี้สิ่งเด็ดตัดหัวพิมพ์มากินวิจารณ์จริงจงอ่ะขันได้ตัวปริญญาเราเนี่ยกูยุติตัวน่าจะจากงเนาะแต่ว่าดีราซาดีนั่นเองบ้างมาดังกระจายวิญญาณยานาดีดีวิจารณ์ก็จะดีสับปริญญาณอาณาเกติมิตาเบชาตาเบชาตาบารีนัม ตาบ่าตัวบินีวารีดีปริจจังจามนามาอีวิรูปิกิมิเมจามิจามิจามิดาบดีหิเมสาบยาบุเดมิจามิจามิจามิดาบดีหิเมสรูปารีมิจามิจามิจามบ่าวบารีหิเมมามาอาบารโกหิดีมามาหิดีดูบารโกมามาสรูปารโกหิดีมามาหิดีบ่าวบ่าวตาบิดาจ้าตาบิบันนาตาบิบูดาจ้ากิวลา ตาบิบัตรานิบัตรานิบากิสิปะปะมากะมาอาบมานโอบุตรอาบมานโอธรรมอาบมานโอตังโกอาบมานาหุนานิตรีตาบานีอายุเวสิกาตาจับริอุณาณาวิตรมุติกากระดามีริกากระดามีบริกมาดูผู้ดานิโตหันโมเบกวาดโนโมตัดจันตามาตามบูตานังโตหันโมเบกวาดโนโมตัดจันตามาตามบู ขันธ์ธาตุปริจจานิจจังที่เรามากันเดียวนับปริจจาวตัวเราเนี่ยดูนับพิมาวินิยตัดว่าเปล่าหรือขันธ์ธาตุปริยัติกูที่โซอาณุบรรจาวขันธ์ธาตุปริจจาเราเนี่ยกูนักกรรมมาได้เลยกูดูข้ามูจาวยินิกาสาวิรูปิกินกามูเรียอิราบุรีนกามูเรียสาบยาบุรีนกามูเรียเจนากรมานกามูเรียวัสสาชีโตตัดว่าจูโตตัดว่ามาจูมชีโตตัดว่าจีโตตัดว่าเงโตตัดว่ามาจิมกิโตตัดว่า สุดยอดตัดวารีมันมีอะไรตัดวารีมีบุญเดตัดวารีจันนิกาสาบิดอสิบีมากิ้งวิจาบาดุบีเบาอย่างเบาอันตรายเบาหนีกิ้งวิจาบีเองกางจูรุยาสนาบีวิจาบาสีเอเดน่าเดเซน่าตัวที่ว่าดูอิเมจ้าส่วนเจ้าอารมณ์เราลุ่มนับยิ่งมาตัดวารีเบาหนีจะมาอยู่ช่างตาจาบาสีกงตรี อาลุงพังขยายพามิวเนจหลังจีอาเจ้าก็ลาเจ้าอดีตมาอยู่อันสี่เดออาลุงเราปีบ้าวันนี้มาสี่เดอได้กันเด็กมาอาลุงเราอยู่อันสี่ทีนี้บ่อยยักกุฏิมิวดีมีบีมากินวิจาบาสีลุยันนิมิวงาบามากินวิจาบาสีลุหัวใจตัวปริญญาเราเนี่ยกูยกพัดเรศเสบาร้องแม่ยุติสวรรค์จ้าจ้ากงโล อุรินาบริจามบริณิบดาวดาสาริยามยาดาริตินาเจ้ากีมาตนาวสีทีราดาดาริบุตรดาโลกนาริณาบาติจังกับรายมาริจามบริจังจามนามาอีอดีลอกิติลากุนันติสันโตสีอนุติยามทีนาติสีนาติสิกริยามุกเดมามอาวสาริวารบาบนาตาริดวาบุบากิสินีเทศาบรามโอตาติสักริยามากาตหามตันดีเบกาบรานตันดีบานาอาวิสนา มาดาวิดาตอนนี้เครื่องซาดาวิดาบริกมาถ้าเทศกิจมันชามาเป็นสิ่งที่ขี้ขอเสรีตัวละตากรีตอนนี้อุดกันไปถอยยะถ้าที่ขี้เทศีนามิตรมนัดที่อิตามิตรสาบารมีวัดดาตุบริจานิดีจังที่ดูมากันเดียวนับริดาบังตัวก้อนเนื้อลุ่มนับพิมาวินิยตัดว่าบังลูกอาวัดดาตุบริยะกูที่โซอาณุบรรจาวัดดาตุบริยารมยาคูนากามาตายะเรกูดูกามูจาวยินิกาสะมีบีรูมาเลกิงวิจาวาสียันนิมิวงาบาลุลเว ยังนิมิวงาบาลุลเวกิงวิจาวาสี
Lobami, Dodami, Moami, Sadi me, Sayami, Yadi me, Madanami, Doga me, Puridiwami, Ubayadami, Seravado Mijile, Ningijavasi, Limung Dangbile, Kingwijavasi, or Yibidile, Kingwijavasi, Pibao Yambong, Andrebao Nikingwijabilian, Kaunyuluya, Sana, Biwajavasi, Edinatisina, do what you are doing, Imitazanya. อาลุงนอลุนับยิมาตะตวาบ้องนี่จำมาอยู่ชังกาจาวาสิกุนตะดีอาลุงนอดีอาหนองยอกชิดาจากุนตอดายกาดายมาบ้องตรอกุนตะตงเตตมุปิมะชิจากุนตอลุนับยิมาตะตวาบ้องนี่กูลีเลวนลุบไปชิเดปกุรีมีกินโยคลีบาจัญญะมามาฉัญญันตาตาเนชิติจิงกานี้ไน สร้างหนึ่งจริงกว่าโยกะพยาธิกิงวิปิรบยอกกินสีจีนจุงกาอิงกุลีมาลาตุปริติยาโรมะกุยัพพะตริเสวาโรมะโยติตวานาจาจากุโลตบะธีราสารินังเจกภามานังกะจังวิยายานาติริวิตังโกรังติติสาวิปริติยังอานาคติมีตัพพะทะตัพพะตัพพะปาณีนังตาวาโตปินิวาลิปริตังธรรมนาม ปริเดียปัญญาจตานิตินาฐานะโดนังอุริกามิอุนาติติตัพพังวิปริเตยังตาทินากะปะอุทันสิยิสะตาริติติงนีธีระตะติงกุลีมาละตะโลกานาตินาบาติตังกัปปะรายมาริสังปริเตยังธรรมนามะเอยาโดภากินีอริยาสาริอาสาโดนาวิสานาวิตินิสะปานาสิวิตาโหโรปิตาทีนาติเสนาโตติติโหตุตะระกัปปะสาอิงกุลีมาละโตปริเตยังนิติตัง อิโดมากะเดียนาปริตาปองตุรอก้องเนลุนะปิมาวินเนตัตตวะปองลุอาอิงคุลีมาลาตุปริยะกุฏิโซอานิวรโรจองอิงคุลีมาลาตุปริยะเดียวเมกุนากะมัตตะยะกุตุก้องมุจองกุลีเลวะนุบะชิเดปกุรีมีกิยอคลีบาจัญญะมามาฉัญญะตาตาเนนีไนซะไนมาสิมะโดรสะลุมีกิงกะอะบุสัตติสามีเกตอตีดายีสิมะมาเกตุอะมุวินะมาอิมะตายาวาสิกูลาลุเสละยอพะเหมยเดขะเปียนละเล โชจมุพ่อเหมี่ยวนั่นจะบาสิกะบะอุกิมาปอกพั่วเดตัตวะเดโชจมุปอกพั่วนั่นจะบาสิโยกะบะยะดิกิงวิจะบาสิภีปองยังปองอังเดเรปองนี่กิงวิจะบาสิภีกิงยังกิงอังเดเรกิงภีโตยังโตอังเดเรโซมุ่งมุ่ยดิกิงเวปิรอกางยูลุยาสนะปิวาจะบาสิเอเตนาติเสนาตุติวะดิอิมิตาสัญญังอาลุงนอลุนะปิมาตัตวะปองนี่จัมมาอยู่ชังกาจะบาสิกุงตะดี อีอีเลยเออเนี่ยสวัสดีครับเชิญคุณลุงเนี่ยจีก็โอเคเจ้าอาณาดาเนี่ยงาพยาโหดีปริยารมณ์เนี่ยกูนากามาตามเองสุยเนี่ยปริตันดีนิจิมาเลยกินลอยามะกินวิยามะเจ้าจีนอาณาเนี่ยงาพยาโหดีปริยารมณ์เนี่ยกูนากามาตามเองสุยอัตระอูจิมาเลยกินลอยามะกินวิยามะ เจ้าหนีนอนางาพยาโหดีปริยารมณ์เนี่ยกูนากามาตามเองสุยอาบยาดีพยาจีนาจีอนามิวิวปอกชีมาเลยกินโลกินวิยามะเจ้าหนีนอนางาพยาโหดีปริยารมณ์เนี่ยกูนากามาตามเองสุยอามาดันตีจีมาเลยกินโลยามะกินวิยามะเจ้าหนีนอนาเนี่ยงาพยาโหดีปริยารมณ์เนี่ยกูนากามาตามเองสุยเนาะนิพพานนิพพานเนี่ยมะลั่วบาลูกดิญาณปริตาปองตุรกองอาจารย์มะกามุลา เออดิอมิวมิวกับพี่เนี่ยกินวีเมนิบานเลยยะเมสรแล้วนึกไม่อยากอูล่ะเอ้ไอ้นี่มาตองกูนาชิตาลุติฮ้อเลยอตินชีลูกก็ฮ้อไม่ทาอูล่ะเอ้กูก็บาชิก็บาตะก็บาเบยมะละเนเนี่ยปกุรีเนาะอตินชีไอ้อะล่ะพี่น้องเนี่ยดาดูรู้เนี่ยลูยิ้มไม่ပြောไล่จ้ะเนาะนิดไต่อยู่แล้วไม่ชีနိုင်တော့อูอตันไม่อยากอูเออ ทีดาจะโดดาดิยานาปริตาปองตุรกองเนี่ยลุนะปิมาตัตวะปองนี่โยคัตติโนภิปองมากินวิจาสีจิงาคัตติโนโยกาภิมากินวิจาสีจิงาโพธิสุปริติยารมณ์เนี่ยกูโยติตวานาจาจากุงโลตันตาริตันตระตะนันตัพพะทุกขวินาตินีตาธาริมิสะโพธิงีมาราตินาปะมัตตินีโพธิตวายีสิเมตตาติกวามุฏฐากุฏฐะมังอาสาธิมาตระปยาติอามะตันนิเปยังกะจา เอวามาริกุนุเบดานิกะกุณาติงังออตริงสาอิมามันตังโพสินะปะนามะอิ
ဘောဇင်္ဂသတိတင်္ဂရောဓမ္မနာဝိဇိယာတတ္ထဝိရိယပိတိပတ္တိဘောဇင်္ဂသထာတာပရိသမာရုပေကဘောဇင်္ဂသတိတေသဗ္ဗဓာတိနံမုဏိနာသမာတိကကြဘာဝိတာဘာဝုလိကတာသံဝဓာတိပညာနိဗ္ဗာန်သဘောတိယာဧတိနာသစ္စာဝေဇိနာသောတိတိယောလိသဗ္ဗတာဧကသမိသမာယိနာတောမကုလနိစကတ္တပံခီလာနိတကွိတေတေသောဘောဇင်္ဂသတ္တာတိတိ ဧဒိနာသစ္စာဝေစိနာသောတိတိယောလူသဗ္ဗရာဧကာဓမ္မရာဇာဘိကိလိညိနာယိပိတောသောဟုန်ဓာရိနာဓာယဝပနာပိတဝါသရံသံဘောရိတဝနာဓမ္မဥဌာဏိဌာနသောဧဒိနာသစ္စာဝေစိနာသောတိတိယောလူသဗ္ဗရာပဟိနာတိသာအာဘာဒာဒိနာနာဘိမေတိတံမေဃာရာကိလေသာဝပတ္တနုပါတိဓမ္မတံ ဣဒိနာသစ္စာဝေစိနာသောတိတိယောလူသဗ္ဗရာဘောဇင်းတုပ္ပရိတံဤတံတေတဝါကတေနပရိသာပေါင်းသူတော်ကောင်းတဲ့လူနောက်မြန်မာဝိညာဉ်တတ္တဝါပေါင်းတို့အားဘောဇင်းတုပ္ပရိတရားတို့မြတ်ကုဏကမသရတဲ့ကုသိုလ်ကောင်းမှုကြောင့်ခတ်သိမ့်သောယောဂါရီကင်းဝေးကြပါစီကုသေချောက်ပါအနာယောဂါရီလည်းကင်းဝေးကြပါစီမိမိရဲ့ခန္ဓာ၅ပါးယုံနာ၅ပါးရဲ့အပေါ်မှာအနိစ္စမမြဲဘူးဒုက္ခဆင်းရဲခြင်း အနတ္တအစုမရတဲ့တရားတွေကိုသိပြီးပြီးတော့သမာဓိဋ္ဌိသမာသင်္ကပ္ပသမာဝါယမသမာသတိသမာသမာဓိသမာဝါစာသမာကမ္မန္တသမာအာသီဝဆိုတဲ့မေခင်ပေါင်းကြီးကိုစီမံပြီးတော့နိဗ္ဗာန်တောင်ကတဖယ်ကန့်ကုမြောင်နေကြပါစေအေဒိနာသစ္စေနာအတုတိဝတုအိမတာစွာညောင်းအာလုံးသောလူနောက်ပြမှာတတ္တဝါပေါင်းတွေကျမ်းမာ၍ချမ်းသာကြပါစေကုန်သတိ အဲ့တော့ဒီဘောဇင်တုတ်ကိုနာကြရပြီဆိုတော့ငါတို့မှာခန္ဓာကိုယ်ကြီးမှာယောဂါကြီးကင်းဝေးပြီလို့သတ်မှတ်လိုက်ကြလားနာနိုင်ကြနိုင်ကိုကလည်းအိမတားမှာခေတနှစ်မှာတစ်ခါလို့ဖြစ်တယ်ကြလားအဲ့တော့ဘုန်းကြီးမေတ္တာလောကနဲ့အစစအရာရာကိုအုပ်ထားခဲ့မှာကြလားဒီသာသနာကြီးထွန်းကားပါသည်လို့ကြောက်ကြလားအကြောင်းကြောက်ကြလားမဟုတ်ကြီးဆောက်ထားလိုက်ကြလားတိတိသာသာပဲကြလားဟောသာသနာထွန်းကားတွေနည်းများများဒီတိ
ကာကြီးသုံးပါလွတ်မြောက်ဖို့အရေးကြီးတယ်လို့မဟုတ်လားအေးဒါကြောင့်ဤတိဝိသောခွာတံသမ္မာသမ္ဗုဒ္ဓောဝိဇာဇနာသမ္မာနောသုခတောလောကဝိရူအနုတ္တရပုရိသဓမ္မသရတိသထာရိဝမနုဿနာဗုဒ္ဓောဘဂဝါတွေ့ခါတော်ဘဂဝါဓာဓမ္မောသံတိတိကောအကာလိကောဣဘတိကောဩဘတိကောပေစတံဝိရိတ္တဘောဝิญญူဤသောပရိပန္နောဘဂဝါတောသာဝကသံဃောဥဇောပရိပန္နောဘဂဝါတောသာဝကသံဃောညာယပရိပန္နောဘဂဝါတောသာဝကသံဃောသာမိတိပရိပန္နောဘဂဝါတောသာဝကသံဃောယရိဒာဇတ္တံနိပုရိသယုကဏိအထပုရိသပုဂ္ဂလာဧသာဝါတောသာဝကသံဃောအာဟုနိယောပါဟုနိယောဒေကိနိယောဣန္ဒြိကရဏိယောအနုတ္တရပုညခတံလောကတာဧဝံဗုဒ္ဓံသရဏံတံဓမ္မံသံဃိသာဘိက္ခောဘယဝါဇာမိတတ္တဝါလောမသောအနာယေတတိဒီတုံမာကံ30ပုံတွင်မှရှိကြကိုယ်တော်လူလောက်ပြီမှာတတ္တဝါပေါင်းလို့တကွာယခုတရားနာအောင်ရောက်ရှိလာကြကိုယ်တော်ဒါယကတာယကမအပေါင်းသူတော်အကောင်းလို့နင်းဖာခရိုင်ဖာမျိုးနေမနိထင်ကြကုန်ဒါယကတာမအပေါင်းသူတော်အကောင်းနေတကွာဖာခရိုင်ဖာမျိုးနေမသတိသုံးနေကြတော်မူကြကုန်သောဆရာတော်ကြီးဒီနေကွာဆရာတော်သံဃာတော်အရှိတပြတ်ဒီသူတော်ဆရာတော်သံဃာတော်အရှိတပြတ်ဒီနေတကွာအားလုံးတော့ဆရာလေးတွေသူတော်ကောင်းကြီးတွေယနေ့ကစပြီးတော့ဂင်းငါဝါလူသက်စုမကပွင့်နဲ့ဘုရားရှင်ကုံတော်ရဲ့ဒီကုတီသောအာနုဘောကြောင့်၎င်းဂင်းငါဝါလူသက်စုမကပွင့်ကုံကြောင့်လည်းဘုရားရှင်တို့၏ဒီကုတီသောအာနုဘောကြောင့်၎င်းဂင်းငါဝါလူသက်စုမကပွင့်ကုံကြောင့်လည်းဘုရားရှင်တို့ဟောဖော်မြင်ကြတဲ့တရားတော်များကြီးရဲ့၎င်းဂင်းငါဝါလူသက်စုမကပွင့်ကုံကြောင့်လည်းဘုရားရှင်တို့၏ဟောဖော်မြင်ကြတဲ့ပရိတရားတော်များရဲ့ဒီကုတီသောအာနုဘောကြောင့်၎င်းဧကသာဝကမဟာသာဝကပဂတိသာဝကပစ္စကဘောရီရေဒီကုတီသောအာနုဘောကြောင့်၎င်းအတိတ်သံဃာပစ္စုပ္ပသံဃာနာကသံဃာသံဃာတော်ရှင်မြတ်တို့ဒီကုတီသောအာနုဘောကြောင့်၎င်းဒီတမကတရားနာပရိသအပေါင်းသူတော်အကောင့်တို့ကယနေ့ကစ၏အသက်ရှိခြင်းအစဉ်လာခြင်းဉာဏ်ပညာကြည့်ခြင်းခေါ်အားဗလာကြည့်ခြင်းဘုံဒီကုကြည့်ခြင်းဘောကဗလာဒီပြည့်စုံခြင်းသူတော်ကောင်းသူမြတ်လောင်းတဲ့တရားတွေကိုကြည်ကြံကြုတ်ကိုအားထုတ်နိုင်ခြင်းသာသနာတော်ကြီးကြီးအတွန့်ရှိပါစေဘေးကင်းရန်ကင်းအန္တရာယ်ကင်းပေးသူရန်စိုးအန္တရာယ်စိုးအမျိုးမျိုးတွေကင်းဝေးပြီးတော့ကောင်းညိုလိုရာဆန္ဒပြဝကြပါစေ။အေဒီနာသစ္စေနာသူတိောတူအိမတာအစွမ်းကြောင့်အာလုံသောလူနောက်ပြမှာသတ္တဝါအပေါင်းတွေကျမ်းမာ၍ချမ်းသာကြပါစေကုန်။
tari taru khau pye ne la nyin ne la lo na yi ga ba ma chi de u no boun yi ya atan we me nau pai ja atan win yin ma we mo a lo taru khau bu ma pye ne taru khau de pauk ku ga de ka ba be ma la bu ti ya na de pauk ku lo the ma pyo ne cha la e da jao e pa khyai pa myu ne ma ni thain ja kun do da yi ga ma paung tu lo kaung ne yin ni lain ji wa ကျောက်ကလာကျောင်းမှာသတိတော်ဆရာတော်ကြီးနဲ့တကွာအလုံးဆရာတော်သံဃာတော်အရှင်သူမြတ်ကြီးနဲ့တကွာတရားနာပရိသတ်အပေါင်းသူတော်ကောင်းကြီးမကောင်းသောအကျိုးမကောင်းသောအကျမမကောင်းသောအတိတ်မကောင်းသောနမိတ်ကြီးကင်းဝေးအောင်ပုပ္ပာနာတုပရိတရားတော်မြတ်ကိုရိုးသေးစွာနာကြားကြကုန်လောယံတုံလီမိတ်တာဝါမင်းလေးစာယောဇာမနာဘောတကုဏတာတတ်တော်ဘာဘေကောတုတုမိနာအကန္တံ ဘုရားနုဘာဝေနာဥနာသမေတုယံတုံလိမိတ္တဝါမင်္ဂလေသာယောဇာမနာဘောတကုဏတာတတ္တောဘာဘေကောတုတုမိနာအကန္တံဓမ္မနုဘာဝေနာဥနာသမေတုယံတုံလိမိတ္တဝါမင်္ဂလေသာယောဇာမနာဘောတကုဏတာတတ္တောဘာဘေကောတုတုမိနာအကန္တံသံဃာနုဘာဝေနာဥနာသမေတုဒုက္ခဘာဒါဇာနိဒုက္ခဘယဘာဒါဇာနိဘယ သောကပါဒဆာနိသောကဟွန်တုသဗ္ဗေပါဏိနောအာလုံးတော်တရားနာပရိသတ်အပေါင်းသူတော်ကောင်းတို့ကြားရောက်မဲ့ဘီဒီအန္တရေဒီမကြားရအောင်ရေဘီဒီလီမုန်တိုင်းဒီဘီဒီမီဘီဒီခိုးသူဘီဒီအမြုံမြုပ်ဘီဒီမကြားရအောင်အယက်လိမိနာအယက်ရှိမိနာအယက်ဆဲမိနာဟုစီချထားခဲ့မယ်ကြားလားသာဗေဗုဒ္ဓဟိတိပါဒပစ္စကဏိသယံဟိတိအရဟံတာနိသတိနာရိခမနာမိသဗ္ဗတောသာဗေဝရာကိမပါဒပစ္စကဏိသယံခိမံ အရဟံတာနိသတိနာရိခမနာမိသဗ္ဗတောသာဗေဝရာဇိနာပါဒပစ္စကဏိသယံစီနံအရဟံတာနိသတိနာရိခမနာမိသဗ္ဗတောသာဗေဝရာလာဘပါဒပစ္စကဏိသယရာလဘံအရဟံတာနိသတိနာရိခမနာမိသဗ္ဗတောသာဗေဝရာဒီသပါဒပစ္စကဏိသယံဒီသံအရဟံတာနိသတိနာရိခမနာမိသဗ္ဗတောသာဗေဝရာဗလာပါဒပစ္စကဏိသယံဗလံအရဟံတာနိသတိနာရိခမနာမိသဗ္ဗတောသာဗေဝရာယသပါဒပစ္စကဏိသယံသံ အရဟံတာနိသတိနာရိခမနာမိသဗ္ဗတောသာဝေဝရာတုတိပါဒပစ္စကဏိသယံသရိအရဟံတာနိသတိနာရိခမနာမိသဗ္ဗတောသာဝေဝရာဣတိပါဒပစ္စကဏိသယံဣတိအရဟံတာနိသတိနာရိခမနာမိသဗ္ဗတောသာဝေဝရာဇာနာပါဒပစ္စကဏိသယံဇနံအရဟံတာနိသတိနာရိခမနာမိသဗ္ဗတောသာဝေဝရာနိသပါဒပစ္စကဏိသယံနိဇံအရဟံတာနိသတိနာရိခမနာမိသဗ္ဗတောမဟာကရုဏိကောနာတော်ဣဒယသဗ္ဗပါဠိနံ ဥရိပါဒံသဗ္ဗဗဗ္ဗံဗ္ဗတံဗ္ဗတိတံဗ္ဗတိတိတ္တိယအာလုံးသောဒါယကဒါယကမအပေါင်းသူတော်ကောင်းတို့သူနိခတ္တသူမနာသူပုဒ္ဓတံသူပုဒ္ဓတံသူကုဏောသူမဟုတ်တောသာသူထာပြမအစရိသူပတိကိဏကာယကမဝါစာကမပတိကိဏမနောကမပဏိတိတိပတိကိဏပတိကိဏာနိကတောလဘာနတိပတိကိဏေတေအာဒါလာဒသုခိတာဝိရုဒ္ဓဗုဒ္ဓသာသရေအာရောဂသုခိတာဟောထသာသမညာတိပိတေအာဒါလာဒသုခိတာဝိရုဒ္ဓဗုဒ္ဓသာသရေ အာရောဂသုခိတာဟောတသာသမညာတိပိအေဒါဝရသအမိသမ္မရာပုညသံပရံသဗေဒီဝနိမောဒံနုသဗ္ဗသံပတိတိတ္တိယာဌာနံတာတညုတတ္တယာဣဓာရိခဏုသဗ္ဗတာဘာဝနာပိဒါတဟွန်ဒုက္ကစံဒုဒေဝတာကတာ အဲတော့ဒုတိယနာပရိသတ်အပေါင်းသူတော်ကောင်းတွေလူနောက်ပြည်မှာဝိနည်းအသက်တော်အပေါင်းတို့ဟာပုပ္ပနာတုပ္ပရိတရားတော်မြတ်ကိုနာကမသားရတဲ့ကုသိုလ်ကောင်းမှုကြောင့်မကောင်းသောအကျိုးမကောင်းသောအကျမမကောင်းသောအတိတ်မကောင်းသောနမိတ်ဒီကင်းဝေးကြပါစေကင်းဝေးပြီးတော့ကောင်းသောအကျိုးကောင်းသောအကျမကောင်းသောအတိတ်ကောင်းသောနမိတ်ကောင်းသောအဉ္ဉဏ်ချင်းကောင်းသောမုလင်းချင်းကောင်းသောမြတ်သောဗေမစိုတရားတွေ၄ပါးကိုကြည်ကြံကြုတ
ဒီတော့မှာကံတေဘီအမိနုရိခန္ဒီကိုအာရောဂိနာဒုက္ခနာစာ
ตาบิริโอวุสันตุตอกอรกวินาตันตุมหาเทพงจนตรายาทุกขิติกายุวะบวาอภิวาระนาติไลตะอนิจังอุตตาปะสาจิโนสัจจโรจมะอุจันติอายุอุโนทุกขังบะลาเอ้อดิพาขยายมาชื่อเจียวารีอาลุญุติโกอาลุงโกจอกกะละท่องกะสะ အိဒီပါဒီကိုကြည့်တဲ့နတ်ဒီစောက်ရှောက်ကြပါစေလို့ပို့လိုက်တဲ့ကာထာဖြစ်တယ်နော်အာဂါသရာစကောက်ကီမာနေတဲ့နတ်ဒီလေအာလုံးတော့ဒါယကဒါယကမအပေါင်းသူတော်ကောင်းတွေကိုသူတော်ကောင်းတရားကြည်ကြံကြွခုအောင်ကြောင်းဌာနတွေလူသားနေအောင်တိလတွေစောက်တည်အောင်ဝိပဿနာတရားတွေအားထုတ်နေအောင်စောက်ရှောက်နေကြပါစေလို့တိုင်ကြဲတဲ့ကာထာကိုရွတ်ထားတယ်နော်၎င်းမထင်တဲ့အဲ့ဒါမေတ္တာလေဝအုပ်ထိုက်ကြအဲ့တော့ပရိတရ
လောဘတရားဒေါသတရားမောဟတရားကြီးကကင်းဝေးကြပါစေအဲ့ဒါဒီကင်းဝေးပြီးတော့ဘာဖြစ်လဲအဘိဝါဒနာတိလိတ်တာနေစာဟုတ်တာဆိုင်းတော့ဆိုတာအာယုနာဒုက္ခဗလာဒီတရားတော်မြတ်ကိုနာခံမှတ်သားရတဲ့အတွက်ကြောင့်ယခုဘဝမှာအသက်ရှည်ခြင်းအစင်းလာခြင်းဉာဏ်ပညာကြီးခြင်းခွန်အားဗလာကြီးခြင်းဘုံတကူကြီးခြင်းဘောဂဗလာဒီပြီးဆုံးပြီးတော့မိမိတို့ဒီသူတော်ကောင်းလို့သွားရလမ်းဖြစ်တဲ့ လူနဲ့နိဗ္ဗာန်သုံးနာတော့ချမ်းသာမြတ်ကိုရရှိနိုင်ကြပါစေ၊သွားရှိနိုင်ကြ၊သွားနိုင်ကြပါစေလို့ပို့လိုက်တဲ့ဂါထာတော်ဖြစ်တယ်နော်။ဒါကြောင့်သဗ္ဗမင်္ဂလာလုံးဆုံးရရကောက်မြတ်ချမ်းသာအိဋ္ဌာမင်္ဂလာပေါင်းသည်ဒေတမာကတိယနာပရိသာပေါင်းသူတော်ကောင်းတို့အာသတ္တာအခါကသိင်းဘဝတုမေတ္တာရေပောင်းပိခါပြန့်လိုက်မယ်ရှင်လန်းကြည်သာကြပါစေကုန်သတည်း။သဗ္ဗဒေဝတာအလုံးစုံရရရှိရှိသည်များနာကောက
ဒီလေမရောက်ရန်ဆွေလေပြအောင်စောင်းချောင်မဆန်နေကြပါစေကုန်သတည်းသာဘဗုဒ္ဓ ानु ဘာဝိနာကိငါဝေလူသဲစုမကဘွင့်ငုံညာသည်အလုံးစုံသောဖျားရှင်တို့ဤတကုတီသောအာနုဘောကြောင့်၎င်းသာဘဓမ္မ ानु ဘာဝိနာတို့ပြိပါနာကိုးပြသောကုံတော်တို့နှင့်ပြည်စုံသောမြို့သံဃာတော်အရှင်သမီးတို့ဤကုတီသောအာနုဘောကြောင့်၎င်းတေတုံမာကန္တယနာပရိသာပေါင်းသူတော်ကောင်းတို့အားသာသာခါခါသိဒုက္ခကိုရောစိတ်ပါဗျာမတန်ကြည်လင်အေးချမ်းကြကုန်သည်ဘုံသူမုတ်ချမသွေးအဖြစ်ကြီးဖြစ်ကြပါစေကုန်သတည်း သောဘဂဝါဣတိပိအရဟံအရဟံဟောတောသောဘဂဝါအရဟံတဏံကိသမိအရဟံတဏံတိယသမ္မာမိပထမဝဇိယဘဂရောသောဘဂဝါဣတိပိအရဟံသောဘဂဝါဣတိသမံသမ္ဗုဒ္ဓောသမံသမ္ဗုဒ္ဓဝေဒသောဘဂဝါသမံသမ္ဗုဒ္ဓံတရဏံကိသမိသမံသမ္ဗုဒ္ဓောတိယသမ္မာမိဒုတိယဝဇိယဘဂရောသောဘဂဝါဣတိသမံသမ္ဗုဒ္ဓောသောဘဂဝါဒီဝိဇ္ဇာဆေနသမ္မာနောဝိဇ္ဇာဆေနသမ္မာနောဝေဒသောဘဂဝါဝိဇ္ဇာဆေနသမ္မာနံတရဏံကိသ
ลกาวิจุลกาวิจุวะจะตั้วบกาลกาวิจีปิทุกขโจทุกขโจวะจะตั้วบกาทุกขังตระนังกิสังยุตุรังติยะตระนามามิสะโรจาวะสียะภะกะโรตั้วบกาวิจีปิทุกขโจตั้วบกาวิจีปิลกาวิจุลกาวิจุวะจะตั้วบกาลกาวิจงตระนังกิสังยุลกาวิจุติยะตระนามามิเมเสมาวะสียะภะกะโรตั้วบกาวิจุลกาวิจุตั้วบกาดิโนตระโรปุริฏะธรรมตระฏิโนตระโรปุริฏะธรรมตระฏิวะจะตั้วบกา อนุตตรภูริธาธรรมตระทิงตระนังกิสามิอนุตตรภูริธาธรรมตระนังติยะตระนามามิสารมาวะสียะภะกะโรตั้วบกวาอิติวินุตตรภูริธาธรรมตระทิตถาภกาจิปิตัฏฐาริวามนุกกันนังตัฏฐาริวามนุกกันนังวะจาตั้วบกวาตัฏฐานาริวามนุกกันนังตระนังกิสามิตัฏฐาริวามนุกกันนังติยะตระนามามิสารมาวะสียะภะกะโรตั้วบกวาอิตัฏฐาริวามนุกกันนังตถาภกาอิติปุถโธภูโตวะจาตั้วบกวาโพธังตระนังกิสังยุตตรติยะตระนามามิอะเถมาวะสียะภะกะโรตั้วบกวาอิติปุถโธ ตถาภควายอิติปิภควาภควาวะจะตถาภควาภควันตังตระนังกิสังยุตตรังติยะตระนามามินวะมะวะสียะภะกะโรตถาภควายอิติภควาตถาภควายอิติปิโลกาวิจุโลกาวิจุวะจะตถาภควาโลกาวิจงตระนังกิสังโลกาวิจุติยะตระนามามิ
Abhagaji dukkha dukkha vata tovakwa dukkha dantarana kisami dunatiya dhamami sarauta vasiya bhagara tovakwa ijivi dukkha Abhagaji inautra buddhita dhamma tarati inautra buddhita dhamma tarati vata tovakwa anautra buddhita dhamma tarati intarana kisami inautra buddhita dhamma tarati dhamami sarama vasiya bhagara tovakwa ijivi inautra buddhita dhamma tarati Abhagaji vaisasana tamana vaisasana tamana vata tovakwa We ดาดานะตมานะตระนังกิสังวิสนะตมานะติยะตมามิตาริยาวสิยาปะกะระโตภควะอิติวิสัสสนะตมานะตาภกาอิติวิตัฏฐาริวามนุตตะนังตัฏฐาริวามนุตตะนังวะจาตัปะกาตัฏฐาริวามนุตตะนังตระนังกิสัมมิตัฏฐานาริวามนุตติยะตมามิตาระมะวสิยาปะกะระโตภควะอิติวิตัฏฐาริวามนุตตะนังตัปะกาอิติวิตัมมันตัมมุจโจตมันตัมมุจโจวะจาตัปะกาตัมมันตัมมุจโจตระนังกิสัมมิตัมมันตัมมุจโจติยะตมามิ ดุริยาวสิยาภะคะระโตภควะอิติตมันตัมมุจโจตถาภะคะอิติปุจโจปุจโจวะจาตถาภะคะโพธังสรณังกิสังฆุรันติยะตนะมามิอะธัมมาวสิยาภะคะระโตภควะอิติปุจโจตถาภะคะอิติปิอะระหังอะระหังวะจาตถาภะคะอะระหังตาสรณังกิสังฆุอะระหังติยะตนะมามิปะธัมมาวสิยาภะคะระโตภควะอิติปิอะระหังตถาภะคะอิติปิภะคะวะจาตถาภะคะภะคะวันตาสรณังกิสังฆุรันติยะตนะมามิ นวมโมสิยาภะคะระโตภควะอิติวิภควาอีปริติยารมญะกุยุพพายะระกุตุกามุภุภากะโกละกังปิยัสวะพะยะชินุกุณโณกุญจังยุพพะตระสะกุตุกามุภุภากะโกละกังอีกามุภุภากะโกกูซ้องนะจ้องซ้องนะตึงซ้องนะพะยะซ้องนะเสรีซ้องนะธรรมยงซอกชอกเตนะจอกกะละจอมมาซอกชอกเตนะป้องนุโกละกังจอกกะละพะยะมาซอกชอกเตนะป้องนุโกละกังฉันทาจิพะยะมาซอกชอกนะป้องนุโกละกัง จองจองนาโตจองนาตุเปจองนายวาจองนาอิงจองนามิ้วจองนาปี้จองนากบ้าจองสะชิอนัมยะบ้องนิโกละกองโยกะโซบะมะโซอาสุนาบ้องนิโกละกองนับเยชอกทาปิมานะเสนีจองนับปิมาบ้องนิโกละกองยีจองนามีจองนาตาธนาจองนาตะมุฏฐะยาจองนาวะลากานะปิสุงนาสะดุโลกะบาละนะตะจาปิมาตุลาปิมาอะสะชิอนับปิมาบ้องนิโกละกอง นกากะลงกุมมายะกะอุบาตกาป้องนิโกละกองวิสาโซติติปริปองตุรกองป้องนิโกละกองอีจอกกะละพะยามาสร้างช่อยีกานิมาสร้างช่อยนาป้องนิโกละกองจอกกะละป้องจอกมาสร้างช่อยนาป้องนิโกละกองมุอุมาสร้างช่อยนาป้องนิโกละกองนาป้องนิโกละกองต้องเสดะพุทธมาจีนิจาวินิมยาสวาตัตตวะอนันตะนิโกละกองต้องเสดะพุทธมาจีนิจาอุโรวินิมยาสวาตัตตวะอาลุงโนอะอะเมีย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 ปุยวายี อัญญะอยู่รอมูจาบากุโลอาลุงอัญญะอะยะจายีโกสิกนะพะชังกาจะดิพะจะบาสิกุงโตอาลุงนัตติโกลูริยอนัตติยออาลุงอัญญะวีปิวาบีโลเอ้อ อัญญะวีปี้เลยเนาะหนองสาฤกณิบาติยาโกพุ่งပြောထားတယ်ကောက်စင်ကာကြည်သုံးပါလွတ်မြောက်မှာနိဗ္ဗာန်ချမ်းသာရလို့ဒီတရားကိုပြောမထားဘူးလားဒီတရားကိုနားလိုက်ပြီဆိုတော့ခင်ဗျားတို့မှာကာကြည်သုံးပါကိုလွတ်ပြီလို့မှတ်လိုက်ပြီเนาะဟိုတယုတ်ပြီမှာယောဂါတွေဖြစ်တယ်ဆိုခင်ဗျားကြောက်စရာမလိုဘူးကြားလားတရားတွေဘယ်နေရာမှာတည်တည်ဖြစ်တယ်ဘယ်နေရာဘုံတွေဖြစ်တယ်ဘယ်နေရာမှာမူတွေခေါင်းနေဆိုကြောက်စရာ
ပါနေတယ်ပတ်စံလေးကြီးနေရတာလားမှန်ပါဗျာဓမ္မပူဇာတွေကြီးပါတယ်ဗျာအေးမိတ်ဘုရားအဲ့တော့ဒီကကြီးသုံးပါလွတ်မြောက်မှာခင်ဗျားတို့သာသနာပြုနိုင်မှာမဟုတ်လားမှန်ပါအခြားအခြားဟောသွားတယ်ဆရာတော်ကြီးတွေကတော့သစ္စာလေးပါတရားတွေဟောသွားကြတယ်နော်မှန်ပါတယ်ကျုပ်ပုဂ္ဂိုလ်ကတုတ်တန်ကြီးဟောသွားကြတယ်နော်မှန်ပါအဲ့ဒီတရားနဲ့ခုတရားနဲ့တူသလားမတူပါဘူးနော်ဒါမှမတူဘူးဒါကအထု
ဒီကတိသုံးပါလွတ်မြောက်မှာခင်ဗျားတို့အသက်ရှိရှိမနေရဘူးလားနေရပါတယ်ခင်ဗျာယောဂဗျာတွေမှာဘကင်ဝေးဘူးလားကင်ဝေးပါဗျာယောဂဗျာတွေဘကင်မနေဆေးရုံသွားလို့ရင်ခင်ဗျားတို့လှူနိုင်မှာမလားမလှူနိုင်ဘူးလှူနိုင်ဘူးမှတ်တာနော်အဲ့တော့မလှူနိုင်ကြဘူးအဲ့တော့ဆရာယောဂန္တရာတတ်ထန္တရာကတိဘုံကြီးကျဲတယ်အမြောက်ကြီးပြီးသနတိတဲ့ပြင်းနေခင်ဗျားတို့အကြောင်းကိုသွားပြီးလှူလို့လှူဖို့တတ်မှုသွားန
ာ
ท่านตายาลิบันท่านตายาสุเลียจิโกพงศ์ยิ่งพ่อท่าแกมีนิกุตตาบีเนาะไปพงศ์ยิ่งตัดสาสุรอมเนาะเจ้าหน้าที่ตีลากุดูด่านากุดูบ่าวนากุดูต้องเจริญบุญตัดเจวารีโกนิสิมะเบียมีอาจารย์วีนีบ่าเมตตาเลยปู่ตาลีบารีพยาอุเลสิกาบายตียาอุเลสิกาบีตังอาอุเลสิกาบายพยาอุเลโกกบายตียาอุเลโกกบายตังอาอุเลโกกบายแสดงว่าต้องมาเลยตีบายยิ่งคุปิสิกาบัวมาตาดนาบิบายยิ่งคุซิวิตาเตชีนีเนี่ยชิงนี่มา ต้องเสด็จผมตัดเจวารีเลยเกตินีว่าอีมังการโตติสสาสกาวุสุวาอีมังการโตติสสาสกาวุสุวาอีอีมังการโตติสสาสกาวุสุวาอีอีมังการโตติสสาสกาวุสุยาจินเจ้าอีเปรย์ยีเปรย์สีเปรย์เซโรดีอสุนเทปาจีตรีชินจานเนี่ยนำยาดีกว่ากุญยี่สังชาวไหวมาเราไม่จ้าวากุโรพยาอีดีกุโรดีอีดีกุโรตังอีดีกุโร พยายามไม่หนอดีอายไม่หนอต่างอายไม่หนอพอดีอารมณ์ที่อันนั้นเอาอย่างที่เราได้กันได้ก็มาบ้างตัวละก้อนคนนี้ตาคนนี้มีดีอีเบย์สีก็มีเส้นขัดต่อละก้าวลู่ต่อละก้าวตอกต่อละก้าวเอเบย์สีก็ลู่ต่อละก้าวซาต่อละก้าวอีสีก็ตรงเนี้ยเชิงกันจะไม่มีขันธ์มาสวยกันเดียวกันพันธุ์เนี้ยเป็นจ่าเป็นบ่อยไม่เด่นเกิดตัวที่มีชั่วจ่าอยากกินมาสีตรีเช่นที่จานเนี้ยนำยาดีกว่ากุญย์สักชาวไหวมาเราไม่จ้าวากุโร พยายามดีกูรอดีอายดีกูรอต่างอายดีกูรอพยายามไม่หนอดีอายไม่หนอต่างอายไม่หนอพอดีแล้วการที่ดีแล้วไปไอ้เราดีไปยี่กูพี่ยูบอรูมาจากสบายบอรูพยายามจังบอรูมาท้าบ้านยัดตัวนี่อามีตัวนี่เอาจ้าละอามีสิ่งที่ติงเทเรตุยที่ไปยี่ลีกูจะนี่จะนี่ต้องยิงขับบ้านเนาะกูมาก็เราพงศ์ดีดูไปมีกูนี่ละขัดเดียวเชียนตัวละไปมีสิ่งที่เรากำตัวจ้าเลยเนาะ เออดีเบียยี่เหลียวมีสิ่งก็ขานามาบูราเดบูเดยาเดนาจีเนกัคเคเดสุยมีสิ่งเหลียวลูบาตุโมบีสิมยาลูบีเอยี่เวฟีเบลูบาเปียกุยมาเดพวกนี้อามาขามาเดเนาะโอมาจุดดูนี่อามาเราดีลูกมีอะไรไหมบีเอยี่นี่ใจโยยาเดพวกนี้ก็ยาวโยยาเดลาลาบุลินสุยนี่ลาจาเดเตจาเดปีตากะเลมีอะไรเนาะเออดีมีอะไร เออหลานเนี่ยพี่ตาก็พงศ์มาช่วยอะไรเจนี่อุตส่งน่ะช่วยเลยเนาะใช่ไหมที่มาเร็วไปที่มาเร็วเจนี่ก็ช่วยเลยเนาะอ๋ออาลูอัมมาตัวบีกว่านี่ก็เจนี่ก็ช่วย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 ช่
ကျောင်းသားစိတ်ကိုတနေ့တင်ကိုသိမ့်ကုန်စေခုနဲ့ကျောင်းသားမိဘမဲ့ဤ၆ထားပြီတာနော်ဒီနေ့ဒီသိမ့်ကုန်စေဖရာကြီးပြင်းနေကျလို့ပြောဘုန်းကြီးဒီလိုပဲအာလောဘအာဒေါသမအာမဟောနဲ့ဒီလိုဆောင်ရွက်နေတယ်လို့နော်သာသနာလေးပြုနေတယ်ဘယ်နေရာမှာဖရာပြင်းမဲ့ဆိုရင်ဘယ်နေရာသွားပြင်းနေဘယ်နေရာမှာဇီယရှိတယ်ဇီယလူချင်းနဲ့ဇီယဤကံလူချင်းဤကံဖရာတရားကြီးဖရာကြောင်းဆောက်ခြင်းကြောင်းဆောက
အဲ့ဒါမျိုးဒီပြည့်ကြီးကိုယောဂဗျာကြီးပြောက်ကိအောင်သုံးကြပါလို့ဘုန်းကြီးတွေတိုက်တွန်းလို့ဆိုပါတယ်ဒါကြောင့်ရှင်ဒီလှူသောဒါနကုသိုလ်သောတိယသီလကုသိုလ်ပွားများတဲ့ဘာဝနာကုသိုလ်ဝေယဝိဇ္ဇာကျူသာအပ်တဲ့ကုသိုလ်ကစေနာကြောင့်များများပေါင့်သူဤကောင်းမှုတို့ကြောင့်အိုချင်းကိယာနာချင်းကိယာတေချင်းကိယာနိဗ္ဗာန်ကိုလင်းမြန်ဆောစွာရောက်နိုင်ရနိုင်မြင့်မောက်ပြည့်နှံ့တဲ့သူတော်ကောင်းကြီးတွေဖြစ်ကြပါစေသာတုသာတုသာတုသာမရဘူးအဲ့လိုပေါ့နော်အဲ့တော့ဘုန်းကြီးစုံအောင်မပြောနိုင်တာလည်းကောင်းစုံလည်းလို့ပဲပြောပါနော်အတန်းကဝင်နေလို့မပြောနိုင်တော့ဘူးဘမုတ်ဦးကြီးတွေလှူဒါန်းတဲ့အပွဲတွေလည်းပြောဖို့လို့ဘုန်းကြီးအာယုံပြုထားပြီးအတန်းကပြည့်ရွက်ခါမရတော့ဘူးထိမချင်းတော့ချန်ထခဲ့တယ်ကြားလားကြောက်ကြောက်လည်းဘုရားကြီးဟာဒီဘုရားကြီးကိုပြီးဒီကဗုဒ္ဓမင်္ဂလာပြုတာကိုလည်းဖုတ်ထားခဲ့ရတယ်အဲ့ဒါလေးပြောနေလို့ဆိုအတန်းကဝင်သွားရင်ငါလက်ကပြည့်ရမဟုတ်နိုင်တော့ဘူးထူတော့အတန်းကအခုမှတက်လာတယ်ပြည့်ရကဆုံးပဲလို့ပေါ့ပြန်ဟုတ်လို့လည်းမဖြစ်တော့ဘူးနော်ကရည်စီချရာဓမ္မပူဇာစက္ကန့်တန်ခွင့်ပြုပါအောင်ဗျာအေးငါမလို့ကျင်တော့ဘူးခွာတာယကာတို့ရဲ့
อลุดานะกุนชิมเหี่ยวต้ออาภิเลขขันธ์ผู้บาเปียกัปปิยะการกะอภิสังยะไปแม่ปุคควะอิชิมาเนียอยู่ไปบ่เจรณุปัญจาไปบาเดปฐมอุสวาเตยาปวยมาดีหลุชิมဖြစ်ပါသောឧបัจฉေတော်မြတ်တင်တော်မြတ်တင်ရတနာရွှေဆိုင်မိသားစုဖယံမြို့အမှတ်3ရက်ွက်ကုင္ကလေးရက်မှာဓမ္မပူဇာဝတ္ထုငွေ 50ဆွာဖိတ်ခေါ်ပัญจအပ္ပါရေခမယာဖိကုအစင်တဲ့ပြေစင်တာပြပါဖိကုအစင်တဲ့ပြေစင်တာပြပါတရားနာပရိသတ်များကဓမ္မကတိကမထေရမြတ်ကြီးပြန်ကြွပြီးမှသာလျှင် မိမိတို့ရဲ့နေရာများမှပြန်လဲထွက်ခွာကြဖို့အတိပေးခြင်းကြပါနဲ့သာဓုသာဓုသာဓုကျောက်လက်ကျောင်းမှာတိလရှင်ဆရာကြီးတော်ကုသဝရီခေါ်ဖိကုဓမ္မပူဇာဆက်ကလှူဒန်းနိုင်ပါရန်လေးစားစွာပန်ကြားလျှောက်ထားအပ်ပါသည်ဖရာ ဥပ္ပံအောင်အစဉ်သိပြေစံတာပါကွယ်လွန်သူဖခင်ကြီးဦးမန်းမောင်မိခင်ကြီးတော်တင်မြိုင်တို့အားရည်စူး၍သာသမီများဖြစ်ကြပါသောအလူရှင်ဥက္ကွန်ပန်းအောင်ညီမဒေါ်စီစီသန်းညီမဒေါ်ဆန်းဆန်းဝင်းတို့က ဝတ္တုငွေကျပ်တူဦးလျင်တသိန်းစီဖြင့်ဝတ္တုငွေကျပ်စုစုပေါင်း၃သိန်းဆက်ကလှူဒန်းနိုင်ပါရန်လေးစားစွာဖိတ်ခေါ်ပန်ကြားအပ်ပါတယ်ခမညာသာဓုသာဓုသာဓု ကျောက်ကလကျောင်းတွင်သတင်းသုံးပါသောသာသနာ့နယ်ဝင်သီလရှင်ဆရာကြီးတော်နန္ဒစာရီဓမ္မပူဇာဝတ္ထုငွေချက်3,000ဆက်ကလှူဒန်းနိုင်ပါရန်လေးစားစွာပန်ကြားလျှောက်ထားရပါတယ်ဖေဟာဆံဝင်ပန်းအစဉ်သိပြင်ဆင်တာပြပါ ဖန်အမြုဖန်အထုံးအိုင်လမ်းမကြီးနေကွယ်လွန်သူဦးစွန်းစိန်လွင်အားရည်စုံ၍စံဝင်ပန်းကုံမာဆိုင်ရောင်းဝယ်ရေးမိသားစုမှဇနီးဖြစ်သူဒေါ်တင်နုအောင်ခေါ်တော်ချိုဓမ္မပူဇာဝတ္ထုငွေကျပ်9သိန်းဆက်ကလှူဒန်းနိုင်ပါရန်လေးစားစွာဖိတ်ခေါ်အပ်ပါတယ်ဦးစွန်းမောင်ချိုင်းအစဉ်သိပြေစင်တပြေပါ သာဓုသာ
tu ta tu phật an mưu phật an tông anh làm gì nè suy phật an tế cố gắng nè tan luôn giờ đây na tế cố gắng lòng ngam nhà bảy sinh phật đó cháu nghe cái gì u so mong lại sinh đi đón nén xem nhỉ thà mà bùa vũ trụ nguyệt chợ tông đi sẽ cả lưu ra này bài giờ lý ra rồi phải có ở bà đấy đi nhau gì vì ta giữ sinh sinh phiền sinh đáp gì mà Sa-du, Nhau yi sa tong zi a yau zai mi ta zu phi to a lu xin khôn tên này ngu ma su su ma mi ta zu ta ma bu za wu tu ngui cha ngá tên sa ka lu đan này bà yà lý za zwa phi khó a pa đen ပယ်မြို့နယ်ကိုကြိုက်စံပြကြီးရွာတိရိမင်္ဂလာရွာနေဆရာဦးစောဆရာဦးတူတူဓမ္မပူဇာဝတ္ထုငွေချက်နှစ်သိန်းသက်ကလူတန်းနိုင်ပါယံလေးစားစွာဖိတ်ခေါ်အပ်ပါတယ်ပတောက်မင်းမိသားစုအစဉ်သိပြင်ဆင်ထားပြီပါ Lucien Uzia Domimim Moon, Parsi do Tet, Tami, Matinza Un, but don't mink on Maza Yongway Midazuma. Tamabuza, Pit Wutum, we jet, don't they? Second Ludan and Baya, Lisa Zwa Pico, a party. Ucho, we don't we day, as in the business about. Chào các bạn, mời các bạn nghe mi. Xuề tai nhân ta, ở thế gian giống như lông ngắm mà. Ở lúc xin ước cho quên đồng quê tìm ta sự cả. Tạm mà bù ra vô tu quê chết, đồng tình sẽ cả lưu đan này bài giờ lý ra rồi phải có ở bà đấy. Ước số nhà chơi, ở trên đây biết thế nào ba? ဖယ်မြို့ပို့ဥကိုကြိုက်စံပြကြီးရွာအမတ်၆ရက်ခွင့်နေအလှူရှင်ဦးစောညာချင်းတော်နမုနောဓမ္မပူဇာဝတ္ထုငွေချက်တသိန်းဆက်ကလူတန်းနိုင်ပါယံလေးစားစွာဖိတ်ခေါ်အပ်ပါတယ်ခမညာအိန္ဒုမှခွန်သာယအစဉ်သိပြင်ဆင်ထားပေးပါခမညာ ဖယ်မြို့နယ်အိန္ဒုစံပြကြီးရွာမှအလှူရှင်ဦးခွန်သာယဓမ္မပူဇာဝတ္ထုငွေဆက်ကလူတန်းနိုင်ပါယံလေးစားစွာဖိတ်ခေါ်အပ်ပါတယ်ခမညာ
ောင်းခြင်းပြည့်ကျွယ်မိသားစုအစဉ်အသင့်ပြင်ဆင်ထားပေးပါသာဓုသာဓုကျောက်ကလက်ကျောင်းမှသီလရှင်ဆရာကြီးဒေါက်ခေမာစာရီအားအမှုထား၍ကောင်းချင်းပြည့်ကျွယ်ကျမ်းမာရေးဆောင်ရှားမှုချွေးပေါင်းချွေးထုတ်လုပ်ငန်းမိသားစုမှဓမ္မပူဇာဝတ္ထုငွေကျပ်နှစ်သိန်းဆက်ကပ်လှူဒါန်းနိုင်ပါရန်ဖိတ်ခေါ်အပ်ပါသည်အိန္ဒုမှဥက္ကွန်ကျော်လှိုင်းအစဉ်သင့်ပြင်ဆင်ထားပေးပါသာဓုသာဓုသာဓုဖအမျိုးအိန္ဒုစံပြကြီးရွာမှရကန်းလုပ်ငန်းရှင်ဖြစ်ပါသောအလူရှင်ဥခွန်ကျော်လှိုင်းတော်တန်းရွှေမိသားစုဓမ္မပူဇာဝတ္ထုငွေကျပ်နှစ်သိန်းဆက်ကပ်လှူဒါန်းနိုင်ပါရန်လေးစားစွာဖိတ်ခေါ်အပ်ပါသည်သိမိသားစုအစဉ်သိပြည့်စင်ထားပြီပါသာဓုသာဓုသာဓုကွယ်လွန်သူမိခင်ကြီးဒေါက်ခင်မြအာရည်စူး၍ဖခင်ဥညွန့်ဖေနှင့်သမီးနန်းမာလာသိန်းသိမ်းမိသားစုအထယ်ရောင်းဝယ်ရေးလုပ်ငန်းမှဓမ္မပူဇာဝတ္ထုငွေကျပ်3သိန်းဆက်ကပ်လှူဒါန်းနိုင်ပါရန်ဖိတ်ခေါ်အပ်ပါသည်တဏအောင်မိသားစုအစဉ်သိပြည့်စင်ထားပြီပါဟုတ်ကဲ့ဟာတူဟာတူဟုတ်ကွေအခုအခုအခုဖန်မျိုးအမှတ်ရှိရက်ွက်ဖန်ထုံးအိမ်လမ်းမကြီးနေတဏအောင်ကုံမာဆိုင်ရောင်းဝယ်ရေးလုပ်ငန်းမိသားစုမှဓမ္မပူဇာဝတ္ထုငွေကျပ်3သိန်းဆက်ကပ်လှူဒါန်းနိုင်ပါရန်လေးစားစွာဖိတ်ခေါ်အပ်ပါသည်ကိုစောမူမလှလှဝင်းအစဉ်သိပြင်ဆင်ထားမယ်သာဓုသာဓုသာဓုဖဲမြို့ကျောက်ကလက်ဇေတံမှကိုစောမူမလှလဝင်းဓမ္မပူဇာအဖြစ်စတမိငိမ့်အလူဖြစ်သည့်ဝတ္ထုငွေကျပ်တသိန်းတသောင်းဆက်ကပ်လှူဒါန်းနိုင်ပါရန်လေးစားစွာဖိတ်ခေါ်အပ်ပါသည်မဲဆောက်မြို့မှသမမိတ်ဆွေများအစဉ်သင့်ပြည့်စုံတာပြပါသာဓုသာဓုသာဓုထိုင်းနိုင်ငံမဲဆောက်မြို့မှဓမ္မမိတ်ဆွေများနဲ့အလှရှင်ဦးအနွေတော်တုလပတို့ကဓမ္မပူဇာဝတ္ထုငွေကျပ်၄သိန်းဆက်ကပ်လှူဒါန်းနိုင်ပါရန်လေးစားစွာဖိတ်ခေါ်အပ်ပါတယ်ခင်ဗျာ။ကျောက်ကလက်ဦးတကြီးစောအောင်မြင့်ကျောက်ကလက်ဦးတကြီးစောအောင်မြင့်ရဲ့ဩဟာအစင်းနေပြထားပြီမေသာဓုသာဓုသာဓု
ကျောက်ကလတ်စတုတီတာမှာယနေ့ရဝေဖရာဘူးဧည့်သည်များဓမ္မမိတ်ဆွေများတို့ကိုထာဝရချက်ပြုတ်ကျွေးမွေးနေတဲ့ဥဒ္ဒကြီးစောအောင်မြင်ဖြစ်ပါတယ်ဗျာဓမ္မပူဇာဝတ္ထုငွေချက်နှစ်သိန်းစက္ကန့်လူတန်းမီဖြစ်ပါသည်ဗျာတောင်းဝီဒီမိသားစုကော့ချိုက်အစင်းသိပြင်စင်တာပေးပါ Tadu, tadu, tadu. Pamyu, Poo Kojai, Sampya Jejua, Macho Yakwek, Kajin Zuma, Lucien Do Vidi Midazu, Tama Poza Wutu Mwejat, Tonde, Sakat Ludan, Nevaya, Liza Zwa Piko, Apane. တထုံအဖွဲ့အစဉ်သင်ပြင်ဆင်ထားပြီပါသာဓုသာဓုသာဓု ตะทงอภเฆธรรมบูชาภิวัตถุงวยจัตตะไทตะตองสกัดหลุดันในบายันลีซาสวาภิกขอบาเดสอติ้งชวยโตมักขินจีอสินเสเปลี่ยนเส้นทาไปบา ဖယ်မြုတ်နယ်ကိုတရုတ်ရကြီးရွာအုတ်ချုပ်ရင်မှုဥဆောင်သိန်းရွှေဇနီးတော်မတ်ခင်ကြီးမိသားစုဓမ္မပူဇာဝတ္ထုငွေချက်၃သိန်းစက္ကတ်လူတန်းနိုင်ပါရန်လေးစားစွာဖိတ်ခေါ်အပ်ပါတယ်ကျေးဇင်းဟိကာဘော်ဒီလုပ်ငန်းဓမ္မပူဇာစက္ကပ်ပြင်ဆင်ထားပါ Tadu, tadu. Kenali sah. Pemu, mak kuya kue puju lani. Jazin hingga bodi net simu lunga ma. Tama buza wudu ngujat teting tetang sekat ludan naim bayam. Liza zwa peko apa deh. Utan tun to ten ten sa tong ai sen sen bi sen da ba. Ta. Jiku nao song lu xin a pie. Pan am yu ne tong ai san pia ji yua. Ama nga ya kwen ni lu xin utan tun to ten ten sa. ธรรมบูชาวัตถุงวยจัตตะไทตะตองสักกะหลุดันနိုင်ပါရန်လေးစားစွာဖိတ်ခေါ်အပ်ပါတယ်ဒီကနေ့ညဓမ္မသဘင်မှာအရှင်ဘုရားဟောကြားအပ်ပါသော ကတိတုံပါလွတ်မြောက်မှနိဗ္ဗာန်ချမ်းသာရအမိရသည့်တရားဓမ္မကိုယုံသိစွာနာယူကြသည့်တရားနာပရိသတ်အများပေါင်းစုလျက်တရားဓမ္မနာယူရခြင်းအပေါ်ကျေးဇူးဆက်သောအဖြင့်ဝတ္ထုငွေကျပ်သိန်း၈၀နှင့်၉၈၈၀တိတိကိုစက္ကတ်လူတန်းပါသည်ဗျာဧဝတ္ထုငွေကိုအများတရားကတို့၏ကိုစားကောတရုတ်ရခြင်းရွာအုတ်ချုပ်ရေးမှုဖြစ်ပါသောလူရှင် သောသိန်းရွှေကတက်ရောက်စက္ကတ်လူတန်းပေးနိုင်ပါရန်လေးစားစွာပန်ကြားအပ်ပါတယ်ခမညာ
Tadu, tadu, tadu. The Ujin Zi Pogliga appear. The Mabuza Saka Ludano would do Mujang as a good thing, Natong near. Amya Dayagado Bonsu Luda Abado, the Mabuza would do me. Jet thing she say, Konatong Shitown, Suzuban, would do me jet. They are Tongzek good thing. กูต้องชิดทองจัดดีๆสักกะหลุดแดนจีอสีเซียนส่งเยปี้ดีบีဖြစ်ပါလိမ့်ဗျာဤဝတ္တုံဝေမြားကိုအရှင်ဘုရားဤကပ္ပိယကာရကထံတွင်အနန္တဘာတိဗျာအရှင်မြတ်အလိုရှိအတော်အခါကပ္ပိယကာရကထံ၌အလူခံယူတော်မူပါမည်အကြောင်းဘုရားတပည့်တော်ကြီးတော်ဥက္ကိုက်လျှောက်ထားအပ်ပါသည်အရှင်သူမြတ်ကြီးဗျာဘာတို့ဆောဆုဘောတိကေဆံမသိ Adu, adu, adu. Kau itu mi luya matau, no? Cakap sahaja luya matau. Pung dia kudu yara kau, adu mi. Nauza aku tunggu hidup lagi sah. Tu biar apa malu, kita di panlu. Tada ngaku kamu tu, tunggu hidup lagi. Aru, aru, aru. Ay, luya matau, cala, luya tu. Pengisi siu yang lagi o, peng siu yang lagi o. Kau yang alam jisih caya, tu luya mo. Bibi la nyawa. Kau yang alam ini cakap, lagi saja. Asyampaya, kabi dodi, kabi dodi, tantara, kusyema, kumiao bayajin, kumiao bayajin, cunga, jenatungwago, sikapai, kuguwai, yongjiwai, atawai, asyampaya, kumatwa, kangulagang, kani cudiarugulagang. ยงจีจักกงดีพี่เว้ยยงจีจักกงดีพี่เว้ยตระกงตรงมาเนี่ยตะกว่าตระกงตรงมาเนี่ยตะกว่าอิงางาบ้านเนี่ยอิงางาบ้านเนี่ยพี่ทรงดอมุดอพี่ทรงดอมุดอทีละดอมยักกูทีละดอมยักกูก้าวสวาก้าวสวา ขันยูสอดตีบาอิสอดตีบาอิอศีพยาอศีพยาภูมะตะบาภูมะตะบากะบี้ดอรุติกะบี้ดอรุติตะซุนตะมะตะซุนตะมะซุนแคบเวซุนแคบเวโพสินโตโกโพสินโตโกสีกะสีกะตุระมาอิตุระมาอิอศีพยาอศีพยาภูมะตะบาภูมะตะบากะบี้ดอรุติกะบี้ดอรุติตานาปิยังตานาปิยัง
นวะกามะวะทุงวีโรโกวะทุงวีโรโกตัสสนตะมะตัสสนตะมะลุระมาอิลุระมาอิอะศีพะยาโหมะตะบาโหมะตะบาตะบี้ดอรุญุเนตะบี้ดอรุญุเนตะบี้ดอรุยวาตะบี้ดอรุยวาตะบี้ดอรุเอ็งไนอันตระเกนอันตระเกนยันซวยศีอาวยันซวยศีอาวปริติยะดอมะโกปริติยะดอมะโกยุติซวา นาจาบาอินาจาบาอิอศีพะยาโหมะตะบาโหมะตะบาตะบี้ดอรุขันนาโกตะบี้ดอรุขันนาโกตะบี้ดอรุเอตะบี้ดอรุเอตะบี้ดอรุยักแควตะบี้ดอรุยักแควตะบี้ดอรุยวาตะบี้ดอรุยวาตะบี้ดอรุญุไหนไหนตะบี้ดอรุญุเนไหนอันตระเกนอันตระเกนยันซวยศีอาวยันซวยศีอาวปริติยะดอมะโกปริติยะดอมะโกนายู มัตตาบาอิมัตตาบาอิอศีพะยาอศีพะยาดีกามุโรจาดีกามุโรจาปยาตวีดอรุหีปยาตวีดอรุติสิยะขะไถนโนอิสิยะขะไถนโนอิอิญญิยามาอิญญิยามาญะนิพพันโตญะนิพพันโตปิเมนซวาปิเมนซวายาวยะบาโลอิยาวยะบาโลอิยาวยะบาโลอิอศีพะยา ยะนิยะคุยะนิยะคุปิปุตะมะปิปุตะมะมะบากะโกยัปปากะโกมีวะเสียมีวะเสียมิโยตะหาเนมิโยตะหาเนโกมาส่องจาโกมาส่องจาอูส่องนักกะอูส่องนักกะอะยินสะยุยอะยินสะยุยชีตะมะลงสงชีตะมะลงสงบงทงเสเตบงทงเสเตเปียเปตะมะเปียเปตะมะวินิยะโตวินิยะโตยาจะบาสียาจะบาสีปิงหะวีที ญาติตาดูขอสีดอญาติตาดูขอสีดออะเหมอุไลจายะอองฮาโลจาจาจาตะเหมอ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 ะยูรอมูจาบากุนโลตารุตารุตารุบาพะยาคุโตอะเหมอะเหมอะอะเหมอะ อยู่รอมูจาบาคุณโลตารุตารุตารุอาบยากุโตอะเหมอะเหมอะเหมอะอะเหมอะอยู่รอมูจาบาคุณโลตารุตารุตารุอาบยาอะลุโนติยานาปริตาปองตรอกาวโน ยินดีหลุดออกจากฐานกุศลสอดติยาได้ทีละกุศลปัวเมียได้ภาวนากุศลวิหารวิสสะปิรุออกได้กุศลกามุจองมิมิโลติวิญญาณโตอสิ้นสิ้นเต็ดปิรุอดีบวะดีขันธ์เนี่ยสัตว์ทั้งปิรุอนิพพังก็ไม่หมอกปุญญ์ได้ปกุตุปกุเมียผิดจาบาสิไกลดีบัดจอติขันธ์ละจาเนาะดีนี่มาอาตมาเบลุมะไม่อ่ะหรอกผิดตะโลฮ้อละยะละเต็มชื่อท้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 
ကတိကမထေမြတ်ကြီးပြန်ကြွတော်မှာဖြစ်တဲ့အတွက်မေတ္တာပို့တန်ပေါင်းများတံပြန်ညီညာရွတ်စွန်ကတော့ကြပါအောင်စုခမညာဇရာတော်ဘေးရန်ကင်းပါစေစိတ်ဆင်းရဲကင်းပါစေကိုယ်ဆင်းရဲကင်းပါစေကိုယ်စိတ်ကပြချမ်းသာစွာဖြင့်ချမ်းသာစွာဖြင့်ဆရာတော်သာသနာဝန်ကိုခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေဆရာတော်ဘေးရန်ကင်းပါစေစိတ်ဆင်းရဲကင်းပါစေကိုယ်ဆင်းရဲကင်းပါစေကိုယ်စိတ်နှပြချမ်းသာစွာဖြင့်ချမ်းသာစွာဖြင့်ဆရာတော်သာသနာဝန်ကိုခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေဆရာတော်ဘေးရန်ကင်းပါစေစ
တတော်ရာကျော်ရှိပါစေ။